ܦܝܫܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܩܒܘܠܘܟܘܢ ܝܘܚ ܒܫܝܢܐ ܥܠ ܕܐܗܐ ܟܘܪܣܐ ܦܘܐ ܐܘܡܢܝܐ ܕܣܝܥܬܐ ܕܐܘܒܕܪܢܐ. ܗܪ ܒܗܝ ܥܕܢܐ ܥܒܕܢ ܝܘܚ ܡܢܬܐ ܡܢ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܩܕ ܩܐ ܕܝܢ ܐܗܐ ܦܣܣܐ ܝܗܒܠܬܐ ܝܠܗ، ܩܕ ܐܗܐ ܚܘܪܙܐ ܡܝܬܚ ܠܗ ܩܬܘܟܘܢ، ܘܒܕ ܗܘܚ ܥܡܘܟܘܢ ܩܐ ܡܬܚܐ ܕܚܕ ܣܥܬ. ܐܝܟ ܕܒܚܙܝܐ ܝܬܘܢ ܐܢܐ ܬܪܝ ܐܪ̈ܚܐ ܕܐܝܩܪܐ ܐܝܬ ܠܝ. ܚܕ ܡܢܝܗܝ ܒܚܫܒܐ ܝܘܢ ܒܝܕܥܝܐ ܝܬܘܢ، ܝܠܗ ܡܝܩܪܐ ܬܘܢܝ ܚܘܫܒܐ، ܘܗܘ ܓܢܩܐ ܐܚܪܢܐ ܝܠܗ ܡܝܩܪܐ ܕܝܘܝܕ ܘܪܕܐ، ܩܕ ܐܢܝ ܬܪܝ ܝܢܐ ܗܕܡ̈ܐ ܕܣܝܥܬܐ ܕܕܒܪܢܬܐ ܕܚܘܪܙܐ ܕܡܣܘܦܘܬܡܝܐ ܝܐ ܒܝܬ ܢܗܪܝܢ. ܡܝܩܪܐ ܬܘܢܝ ܝܠܗ ܬܝܒܪܢܐ، ܘܡܝܩܪܐ ܕܝܘܝܕ ܝܠܗ logistic، ܕܘܙܘܬܐ ܠܫܢܐ ܣܘܪܝܝܐ ܐܢܐ ܠܐ ܡܕܥܝܐ ܝܥܢܝ ܡܘ. ܐܝܢܐ ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܐܝܬ ܠܝ ܗܝܒܝ ܘܗܝܡܢܘܬܐ ܐܝܬ ܠܝ ܩܕ ܒܝܕܥܝܐ ܝܬܘܢ ܒܘܬ ܡܘ ܗܡܙܘܡܚ. ܡܝܩܪܐ ܬܘܢܝ، ܗܘܝܬ ܪܒܐ ܒܣܝܡܐ ܩܕ ܟܝܬܐ ܕܝܢ ܩܘܒܠܘܬ ܦܘܩܕܐ ܕܠܐܟܐ، ܘܒܝܕܥܝܐ ܝܘܚ ܩܕ ܓܘ ܚܕܪܝܐ ܪܒܐ ܩܫܝܐ ܐܬܢ ܦܘܠܚܢܐ ܕܓܘ ܥܒܕܝܬ̈ܐ ܘܚܘܪܙܐ ܕܩܕ ܒܬ ܗܘܝ ܠܘܟ ܩܐ ܡܣܘܦܘܬܡܝܢܝ̈ܐ. ܒܘܩܪܐ ܩܕܡܝܐ ܕܩܕ ܐܝܬ ܠܝ ܐܢܐ ܡܢܘܟ، ܒܝܕܥܝܐ ܝܘܢ ܫܢܬܐ 2007 ܝܗܘܐ ܗܘ ܚܘܪܙܐ ܩܕܡܝܐ ܩܕ ܐܝܬ ܗܘܐ. ܒܥܝܢ ܚܙܝܢ ܩܕ ܡܘ ܝܗܘܐ ܥܠܬܐ ܕܩܕ ܐܬܢ ܐܗܐ ܚܘܒܐ ܡܘܫܟܚ ܠܘܟ، ܥܒܪܬ ܦܠܚܬ ܓܘ ܣܝܥܬܐ ܕܐܘܒܕܪܢܐ، ܘܗܪ ܒܗܝ ܥܕܢܐ ܡܝܬܝܬ ܚܕܟܡܐ ܚܘܪܙܐ ܐܘܡܢܝܐ ܩܐ ܒܢܝ̈ ܐܘܡܬܐ ܕܝܢ ܓܘ ܚܕ ܕܪܓܐ ܥܠܠ. ܐܢ ܒܣܡܐ ܠܘܟ ܦܩܘܕ. ܐܚܪܢܐ، ܒܫܠܡܐ ܩܐ ܒܢܝ̈ ܡܠܬܝ ܣܘܓܘܠ، ܘܒܬ ܝܢ ܬܕܡܢܬܐ ܡܢܕܪܫ ܡܢ ܦܪܣ ܚܙܘܬ ܐܘܡܬܢܝܬܐ ܐܬܘܪܝܬܐ، ܘܐܕܝܘܡ ܒܝܘܟ ܡܢܕܪܫ ܝܗܒܚ ܩܬܘܟܘܢ ܚܕ ܒܘܫ ܙܘܕܐ ܡܘܕܥܢܘܝܬ̈ܐ ܒܘܬ ܥܒܕܘܬ̈ܐ ܐܝܬܠܢ ܩܕ ܫܢܬܐ 2014. ܒܘܩܪܘܟ ܐܚܪܢܐ ܒܘܬ ܕܐܗܐ ܣܝܥܬܐ ܕܐܘܒܕܪܢܐ، ܐܢܐ ܒܚܙܝܐ ܝܘܢ ܚܕ ܡܢ ܕܐܢ ܫܘܬܐܣ̈ܐ ܩܕ ܒܘܫ ܒܪܝܙܐ ܦܘܠܚܢܐ ܝܠܗ ܓܘ ܕܐܗܐ ܡܠܬ، ܘܐܝܬܠܗ ܚܕ ܢܝܫܐ. ܐܗܐ ܢܝܫܐ ܝܠܗ ܓܘ ܕܐܢܝ 20 ܫܢ̈ܐ ܚܙܝܘܚ ܩܕ ܛܥܘܢܝܬ̈ܐ ܪܒܐ ܒܣܝܡ̈ܐ ܡܘܡܛܝܐ ܝܠܗ ܩܐ ܡܠܬܢ. ܐܢ ܬܟܪܝܬܘܢ ܐܢ ܕܐܬܝܬ ܗܘܐ ܗܘ دكتور ܐܠܓܝܠܘ ܩܕ ܐܬܝܐ ܗܘܐ، ܚܕ ܝܠܐ ܓܝܠܘ research ܥܒܝܕܐ ܗܘܐ. ܐܢ ܚܙܝܬ ܗܘܐ ܓܘ ܗܡܙܡܝܬ̈ܗ ܚܨܬ ܩܕ ܗܘܡܙܡ ܠܗ، analyze ܥܒܝܕܐ ܝܠܗ ܡܢܕܝܢ̈ܐ ܓܘ ܕܐܗܐ ܡܠܬ ܗܘܝܢܐ ܓܘ diaspora، ܓܘ homeland. ܚܕ ܝܘܩܪܐ ܚܝܠܢܐ ܝܗܒܠܗ ܩܐ ܣܝܥܬܐ ܕܐܘܒܕܪܢܐ ܩܕ ܓܘ ܥܝܪܩ ܝܠܗ ܦܘܠܚܢܐ. ܘܐܢ ܥܒܕܘܬ̈ܐ ܥܒܕܐ ܝܠܗ ܩܕ ܚܕ ܒܢܝܬܐ ܚܝܠܢܬܐ ܡܬܒܝ ܠܗ ܩܐ ܡܠܬܢ، ܘܐܗܐ ܝܠܗ ܝܘܠܦܢܘܬܐ ܕܠܫܢܐ ܣܘܪܝܝܐ. ܩܕ ܣܝܥܬܐ ܕܐܘܒܕܪܢܐ ܚܕ role ܚܝܠܢܬܐ ܐܝܬܠܗ ܩܐ maintain ܥܒܕܬ ܘܠܒܠ ܠܩܕܡܝܐ ܕܐܢܝ ܡܕܪܫܝܬ̈ܐ ܐܝܬܠܢ ܬܡܐ. So ܐܗܐ ܓܢܗ ܚܕ ܗܝܪܬܐ، ܡܫܟܚܬ ܚܕ ܐܘܪܚܐ ܩܕ ܐܚܢܢ ܡܨܚ ܗܝܪܚ ܩܐ ܕܐܗܐ ܨܦܘܬܐ، ܩܐ ܕܐܗܐ cause، ܩܐ ܕܐܗܐ ܢܝܫܐ. ܚܕ ܡܢܕܝ ܝܠܗ ܝܗܒܝ ܠܗ ܚܕ ܒܘܣܡܐ ܪܒܐ ܓܘܪܐ ܩܕ even though ܫܪܫܘܝܐ ܝܘܚ ܒܕܐܢܝ ܥܒܕܘܬ̈ܐ، ܐܡܐ ܐܡܪܚ ܡܢܕܪܫ ܐܝܬܠܢ ܚܕ ܢܝܫܐ ܛܒܐ ܩܕ ܠܒܠܚ ܠܩܕܡܝܐ. ܡܝܩܪܐ ܬܘܢܝ، ܓܫܩܢ̈ܐ ܡܘܚܒ̈ܐ، ܗܡܫܐ ܬܚܡܢܬܘܟ ܩܕܡܝܐ ܝܠܗ. ܓܘܘܒ ܒܘܩܪܐ ܕܬܪܝ ܕܐ ܓܘܘܒ ܝܗܒܠ ܠܗ. ܗܘܝܬ ܪܒܐ ܒܣܝܡܐ. ܡܢ ܩܕܡ ܕܐܙܠܚ ܡܢܕܪܫ ܡܢܘܟ ܗܡܙܡܚ، ܒܥܝܢ ܐܢܐ ܡܢ ܡܝܩܪܐ ܕܝܘܝܕ ܚܕܟܡܐ ܒܘܩܪ̈ܐ ܡܢܘܟ ܒܩܪܝܢ. ܗܘ ܒܘܩܪܐ ܩܕܡܝܐ ܝܠܗ ܩܕ ܐܢܐ ܒܝܕܥܝܐ ܝܘܢ ܓܘ ܫܢܬܐ 2013 ܓܘ ܕܗܝ ܚܘܪܙܐ ܕܩܕ ܐܝܬ ܗܘܐ ܠܢ، ܚܕ ܡܢ ܓܘܢܩ̈ܐ ܩܕ ܒܙܡܪܐ ܝܗܘܐ ܘܡܒܝܘܢܐ ܗܘܐ ܝܗܘܐ ܕܝܘܝܕ. ܐܝܬܐ، ܐܝܐ ܝܠܗ ܩܕ ܫܒܘܩ ܡܢ ܕܐܝܬ ܩܕ ܩܠܗ ܨܦܝܝ ܝܠܗ، music ܡܚܐ، ܘܗܪ ܒܗܝ ܥܕܢܐ ܪܒܐ ܥܒܘܕܐ ܝܠܗ، ܪܒܐ organizer ܝܠܗ. ܐܝܬܐ ܐܝܐ ܝܠܗ ܩܕ ܣܝܥܬܐ ܕܐܘܒܕܪܢܐ ܚܙܐ ܠܗܘܢ ܩܕ ܣܝܥܬܐ ܕܬܢܚ ܒܝܬ ܢܗܪܝܢ، ܚܙܐ ܠܗܘܢ ܩܕ ܐܝܬܠܗܘܢ ܣܢܝܩܘܬܐ ܥܠ ܗܝܪ̈ܝܬܐ ܩܕ ܟܐ ܡܨܝ ܥܒܕ ܩܐ ܕܝܢ، ܩܐ ܕܐܗܐ ܫܘܬܐܣܐ. ܐܝܬܐ ܐܢ ܒܣܡܐ ܠܘܟ ܡܘܕܝ ܠܢ ܚܙܚ ܡܘ ܝܗܘܐ ܥܠܬܐ، ܡܘ ܝܗܘܐ ܩܐ ܕܝܘܟ، ܬܢܚ excited ܥܒܕ ܠܗ ܩܕ ܐܬܐ ܠܘܟ، ܫܘܪܟ ܠܘܟ ܘܦܣܘܥܝܬ̈ܐ ܢܝܚܐ ܢܝܚܐ ܒܘܫ ܙܘܕܐ ܒܫܩܠܐ. Okay. ܩܕܡܝܬܐ ܟܠ ܫܠܡܐ ܥܠ ܟܠܘܟܘܢ، ܡܝܩܪܐ ܥܐܕܘ ܗܘܝܬ ܪܒܐ ܒܣܝܡܐ ܩܐ ܟܕ ܠܘܟ ܐܢܐ ܫܪܟܐ ܡܢ ܓܘ ܕܐܗܐ برنامج. ܗܪ ܓܘܪܐ ܩܐ ܦܘܩܕ ܠܘܟܘܢ ܐܢܐ excited ܗܘܐ ܠܝ ܘܒܘܫ ܡܢܕܝ ܗܘܐ ܠܝ ܩܐ ܫܪܟܐ ܡܢ ܓܘ choir، ܐܗܐ ܫܢܬܐ ܩܐ برنامج ܕܗܘܐ ܠܢ ܬܚܡܢܬܝ ܝܗܘܐ ܩܕ ܐܢ ܚܕܟܡܐ ܙܡܪ̈ܝܬܐ classic ܝܢܐ، ܚܕܟܡܐ ܙܡܪ̈ܝܬܐ ܝܢܐ ܩܐ ܐܚܢܢ ܠܐ ܝܘܚ ܒܙܡܪܐ ܓܘ ܥܘܡܪܐ، ܘܙܡܪܬܐ ܡܒܝܐ ܒܥܠ melody ܘܐܪܒܥܐ ܩܠ̈ܐ ܦܪ̈ܝܫܐ ܩܐ ܕܝܝ ܝܗܘܐ ܚܕ ܢܣܝܢܐ ܚܕܬܐ، ܠܒܝ ܒܛܠܒܐ ܝܗܘܐ ܩܐ ܫܪܟܐ ܡܢ ܓܘ ܕܐܗܐ ܘexcited ܗܘܐ ܠܝ ܒܙܘ. ܘ ܘܪܒܐ challenging ܗܘܐ، ܘܡܕܥܝܐ ܕܩܡܬܐ ܥܕܢܬܐ ܡܢ ܓܪܘܗܐ ܕܓܢܘܟ ܩܐ tenor ܗܘܐ ܒܙܡܪܐ ܗܘܐ، ܟܠ ܡܢܕܝ ܪܒܐ ܫܦܝܪܐ ܒܚܫܒܐ ܗܘܐ ܩܕܡܝܐ ܩܐܠܘܟ ܕܒܚܫܒܬܐ ܪܒܐ ܫܦܝܪܐ ܦܠܛܐ ܠܝ. ܐܝܢܐ ܒܐܬܝܐ ܗܘܐ ܡܢ ܕܣܬܐ ܐܚܪܢܐ، soprano، alto، bass، ܒܐܬܝܐ ܗܘܐ ܒܥܝܬ ܙܡܪܬ ܗܘܐ ܡܘܕܝ ܠܐ ܐܚܟܝ ܩܠܐ ܕܓܢܘܟ ܬܠܘܩܐ ܗܘܐ، ܒܚܫܒܬ ܗܘܐ ܩܠܐ ܐܚܪܢܐ. ܐܝܢܐ overall ܪܘܝܐ ܡܪܦܬܐ ܪܒܐ ܚܕ ܢܣܝܢܐ ܪܒܐ ܣܘܕܢܐ ܗܘܐ ܩܬܝ، ܓܢܝ ܡܘܚܒ ܠܝ ܩܕ ܓܘ ܕܐܗܐ ܡܢܕܝ ܫܘܪܟ ܠܝ، ܠܐ ܐܚܟܝ ܚܕ ܡܢܕܝ ܩܕ ܝܠܦ ܠܝ ܚܕܟܡܐ ܡܢܕܝܢ̈ܐ ܚܕܬܐ ܓܘ music، ܘܗܠ ܒܗܝ ܥܕܢܐ ܕܘܣܬܝܬ̈ܐ ܩܐ ܒܪܝ ܠܗܘܢ ܓܘ ܕܐܗܐ ܒܪܢܡܐ ܒܝܕܥܬܐ ܕܐܚܘܢܘ̈ܬܐ ܚܬܘ̈ܬܐ ܐܚܪ̈ܢܐ ܩܐ ܫܘܪܟ ܗܘܐ ܓܘ ܕܐܗܐ ܒܪܢܡܐ، ܪܒܐ ܓܢܗ ܚܕ ܢܣܝܢܐ ܫܦܝܪܐ ܐܚܪܢܐ ܝܗܘܐ. ܘܐܝܐ ܚܫܬܐ ܓܘ ܒܪܢܡܐ ܘܙܡܪܬܐ ܝܘܡܐ ܕconcert ܓܢܗ ܐܘ ܦܠܛܘ ܩܐ ܟܡܐ ܫܦܝܪܐ ܦܠܛ ܠܗ، ܐܢܐ ܒܚܫܒܢ ܪܒܐ ܚܕ reward ܓܘܪܬܐ ܗܘܐ ܘܡܚܕܝܢܐ ܗܘܐ، ܐܦܢ ܪܒܐ ܥܕܢܐ ܡܘܬܝ ܠܢ، ܪܒܐ practice ܥܒܕ ܠܢ، ܐܝܢܐ ܦܪܩܬܘ ܒܚܫܒܢ ܒܟܠ ܟܬܘܢܝܬ̈ܐ ܒܨܘܪܝܬ̈ܐ ܩܕ ܐܝܬ ܗܘܐ ܠܢ ܚܕ ܫܘܠܐ ܪܒܐ ܫܦܝܪܐ ܦܠܛ ܠܗ. ܗܠ ܒܗܝ ܥܕܢܐ ܐܢܐ ܩܐ ܓܘ ܕܐܗܐ ܡܢܕܝ ܫܘܪܟ ܠܝ، ܚܕܟܡܐ ܣܢܝܩܘܝܬ̈ܐ ܐܬܐ ܠܗܘܢ، ܡܐܟ ܟܬܒܬܐ ܕܙܡܪ̈ܝܬܐ ܕchoir ܒܠܫܢܐ ܕܝܡܐ ܗܘܐ، ܩܐ ܒܥܝ ܗܘܐ ܡܙܝܕܝ ܗܘܐ ܠܗܘܢ ܥܠ ܟܬܒܐ. ܘܐܦܢ ܥܕܢܐ ܪܒܐ ܚܕܟܡܐ ܗܘܐ ܐܢܐ ܓܘܪܒ ܠܝ ܓܘ ܕܐܗܐ ܡܢܕܝ ܫܪܟܢ، ܚܕ ܗܝܪܬܐ ܙܥܘܪܬܐ ܡܘܣܠܝ ܩܐ ܥܒܕܢ ܗܘܐ ܥܒܕ ܠܝ. ܘܚܪܬܐ ܬܘܚܡܢܝ ܐܡܝܪܝ ܒܕ ܐܗܐ ܫܘܠܐ ܡܝܩܪܬܘܢܝ ܪܒܐ ܙܚܡܬ ܓܪܝܫܐ ܝܠܗ ܘܪܒܐ ܡܢܕܝܢ̈ܐ ܡܘܪܚܛܐ ܗܘܐ. ܘܒܕ ܚܕ ܕܘܟܬܐ ܡܛܝܬܐ ܝܠܗ ܩܐ ܒܚܫܒܢ ܓܪܓ ܐܢܫ̈ܐ ܐܚܪ̈ܢܐ ܕܫܪܟܝ ܓܘ ܕܐܗܐ ܡܢܕܝ، ܘܬܐ ܐܢܐ ܐܡܝܪܝ ܐܢ ܚܕ ܗܝܪܬܐ ܩܐ ܟܢܣܐ ܐܢܐ ܥܒܕܢ، ܐܢܐ ܒܚܕܘܬܐ ܠܒܝ ܒܛܠܒܐ ܝܠܗ ܩܐ ܓܘ ܕܐܗܐ ܡܢܕܝ ܫܪܟܢ. ܗܕܟܐ ܗܘܐ ܠܗ ܩܐ ܐܢܐ ܐܬܐ ܠܝ ܓܘ ܕܐܗܐ ܡܢܕܝ ܥܒܪܝ. ܚܘ ܐܕܝܐ ܓܘ ܕܐܗܐ ܣܝܥܬܐ ܕܟܕ ܐܬܢ ܐܝܬܠܘܟ ܟܡܐ ܓܢܝܗܝ ܝܢܐ ܩܕ ܡܢܘܟ ܦܘܠܚܢܐ؟ ܝܢ ܡܘܕܝ ܦܥܘܢ̈ܐ ܝܢܐ ܓܘ ܕܐܗܐ ܣܝܥܬܐ ܕܝܘܟ؟ ܓܘ ܕܐܗܐ logistic، ܗܪ ܗܕܟܐ ܩܐ ܐܡܪܘܟܘܢ، ܐܗܐ focus ܝܐ ܡܕܝܢܬܐ ܢܝܫܐ ܝܠܗ ܥܠ ܓܢܗ صالون، ܩܐ ܡܢܕܝܢ̈ܐ ܩܐ ܓܢܗ ܡܪܝܙܚ ܠܗܘܢ ܩܐ ܕܐܗܐ ܡܢܕܝ ܩܐ ܒܕ ܗܘܝ ܠܢ، ܒܪܢܡܐ ܩܐ ܒܕ ܗܘܝ ܠܢ، stage design ܝܠܗ، ܐܢܝ ܒܪܐ ܝܢܐ، ܐܚܪܢܐ ܩܠܐ ܝܠܗ، ܘcostume ܝܢܐ، makeup ܝܢܐ، ܐܢܝ ܣܗܡܐ ܙܘܕܐ ܕܐܢܝ ܫܘܠܢ̈ܐ ܡܓܕ ܐܢܐ ܪܒܐ ܢܣܝܢܐ ܓܘܗ ܠܝܬ ܠܝ، ܐܝܢܐ ܬܪܝ ܦܪ̈ܨܘܦܐ، ܡܝܩܪܐ ܘܝܠܒܪܬ ܥܒܕܝܫܘܥ ܘܡܝܩܪܐ ܦܪܝܕ ܐܠܝܐ، ܪܒܐ ܐܝܬ ܠܗܘܢ ܒܠܕܘܬܐ ܒܕܐܗܐ ܡܢܕܝ، ܘܐܢܝ ܣܗܡܐ ܙܘܕܐ ܫܘܠܐ ܒܬ ܡܪܚܛܝ ܠܗ، ܐܢܐ ܒܬ ܗܘܢ ܡܢܕܪܫ ܒܬܪ ܚܨܝܢ ܚܕ ܡܢܕܝ ܐܡܨܢ ܩܬܝ ܥܒܕܢ ܒܚܕܘܬܐ، ܐܝܢܐ ܒܚܫܒܢ ܫܘܠܐ ܕܝܝ ܒܘܫ ܙܘܕܐ ܒܬ ܗܘܐ ܓܘ program، ܓܘ ܟܬܒܐ ܩܐ program ܝܠܗ ܩܐ ܠܐ ܝܘܚ ܒܝܗ ܡܐܟ ܫܢܬܐ ܕܥܒܪ ܩܐ ܡܢܕܝܢ̈ܐ ܠܐ ܦܠܝ ܒܪܝܐ، ܒܥܝܚ ܟܡܐ ܓܠܐ ܐܡܨܚ ܡܢܕܝܢ̈ܐ ܫܩܠܚ ܠܗ ܘܟܬܒܐ ܗܙܪ ܥܒܕܚ ܠܗ ܩܐ ܐܚܪܢܐ ܐܡܨܚ ܚܝܠܢ ܘfocus ܥܠ ܡܢܕܝܢ̈ܐ ܐܚܪ̈ܢܐ ܡܬܚ ܠܗܘܢ. ܥܒܕ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܢܓܚ ܒܥܝܢ ܡܕܥܢܘܟܘܢ ܩܕ ܐܚܢܢ ܠܐ ܝܠܗ ܩܕ ܐܕܝܐ ܬܙܐ ܫܘܪܝܘܚ، ܐܢܐ ܐܪܒܥܐ ܝܪ̈ܚܐ ܝܠܗ ܩܕ ܫܘܪܝܘܚ ܦܘܠܚܢܐ ܘܚܕܪܝܐ ܓܡܥܝܬ̈ܐ ܗܘܝܐ ܝܠܗ، ܚܕܪܝܐ ܚܘܪܙܐ ܒܐܬܝܐ ܝܢܐ، ܚܘܪܙܐ ܒܪܚܫܐ ܝܢܐ، ܬܚܡܢܝܬ̈ܐ ܒܐܬܝܐ ܝܢܐ، ܬܚܡܢܝܬ̈ܐ ܡܬܝܘܚ ܠܒܪܐ. ܗܪ ܒܗܝ ܥܕܢܐ ܡܝܩܪܐ ܕܝܘܝܕ ܡܘܕܟܪܗ ܩܕ choir ܩܕ ܒܙܡܪܐ ܗܘܐ ܓܘܗ ܚܪܬܐ ܩܕ ܗܘ ܓܘܫܡܐ ܕܩܘܪܒܐ ܠ60 ܓܢܝܗܝ ܝܗܘܐ ܒܚܫܒܢ، ܪܒܐ ܡܚܕܝܢܬܐ ܝܗܘܐ. ܐܝܬ ܒܥܝܢ ܡܕܥܢܘܟܘܢ ܩܕ Create TV ܥܠ channel 30، ܝܘܡܐ ܕܚܡܫܒܫܒܐ ܩܕ 28 ܒܝܪܚܐ ܗܘܐ ܠܗ، ܣܥܬ 7 ܒܪܫܐ، ܗܘ ܚܘܪܙܐ ܕܡܣܘܦܘܬܡܝܐ 2013، ܐܝܢ ܒܬ ܡܚܙܝܐ ܠܗ، ܐܕܝܐ ܟܡܐ ܒܬ ܡܚܙܝܐ ܠܗ ܐܢܐ ܕܘܙ ܠܐ ܒܝܕܥܝܐ. ܟܠܗ ܡܚܙܝ ܠܗ، ܟܠܗ ܡܚܙܝ ܠܗ. ܐܝܬ ܐܚܪܢܐ ܐܢܐ ܦܪ̈ܨܘܦܐ ܕܩܕ chance ܠܐ ܝܠܗ ܗܘܝܐ ܩܕ ܐܬܝ ܫܪܟܝ ܗܘܘ ܥܡܢ ܓܘ ܕܗܘ ܚܘܪܙܐ ܕܗܘ ܠܝܠܐ، ܟܐ ܡܨܝ ܝܘܡܐ ܕܚܡܫܒܫܒܐ ܝܬܒܝ ܥܠ channel 30، ܒܘܫ ܙܘܕܐ ܐܝܐ ܒܬ ܦܝܫܐ ܡܘܚܙܝܬܐ، ܝܥܢܝ ܐܢܫ̈ܐ ܕܩܕ ܓܘ San Jose ܘCampbell ܝܢܐ ܟܐ ܡܨܝ ܐܗܐ ܗܘܝ ܠܗ. ܐܝܢܐ online ܕܐ ܟܐ ܡܨܝ ܐܙܠܝ streaming ܕܗܘܝܐ، ܡܢ ܟܠ ܕܘܟܬܐ ܕܕܘܢܝܐ ܟܐ ܡܨܝ ܚܙܝ. Okay، ܥܒܕ ܪܒܐ ܒܣܝܡܐ. ܐܕܝܐ ܩܕ ܐܚܢܢ ܗܪ ܣܘܒܬܐ ܕܣܝܥܬܐ ܕܥܘܕܪܢܐ ܒܥܒܕܘܟ ܘܦܘܠܚܢܐ ܕܢܘܡܬܐ ܕܝܢ ܓܘ ܐܬܪܐ ܕܐܒܗ̈ܬܢ ܝܠܗ. ܐܚܢܢ ܐܝܬܠܢ ܚܕ tape، ܚܕ video ܐܝܬܠܢ ܩܕ ܚܕ ܗܡܙܡܬܐ ܗܘܝܐ ܠܗ ܡܢ ܬܝܒܪܢܐ ܝܢ ܕܒܪܢܐ ܕܣܝܥܬܐ ܕܥܘܕܪܢܐ ܕܐܬܪܐ ܕܐܒܗ̈ܬܢ، ܡܝܩܪܐ ܐܫܘܪ ܙܟܪܝܐ. ܐܢ ܒܣܡܐ ܠܘܟܘܢ ܡܘܕܝ ܝܠܗ ܬܝܡܘܢ ܓܫܩܚ ܠܗ ܐܝܐ. ܡܝܩܪܐ ܐܫܘܪ ܙܟܪܝܐ ܩܕ ܦܘܩܕܐ ܠܗ ܠܐܟܐ ܡܢ ܐܬܪܐ ܕܥܝܪܩ. ܡܝܩܪܐ ܙܟܪܝܐ ܝܠܗ ܬܓܒܪܢܐ ܕܣܝܥܬܐ ܕܥܘܕܪܢܐ ܕܥܝܪܩ. ܩܕܡܬܐ ܕܟܠ ܒܛܥܢܢ ܡܢܬܐ ܡܢܘܟ ܩܕ ܐܬܝܬ ܘܝܗܒܬ ܠܐܟܐ ܚܕ ܦܪܣܬ ܪܒܐ ܨܦܝܝ ܝܠܗ ܩܕ ܐܢܬ ܝܬܒܬ ܓܘ ܐܬܪܐ ܕܐܡܪܝܟܐ، ܗܪ ܒܕܗܝ ܥܕܢܐ ܩܕ ܐܚܢܢ ܐܝܬܠܢ ܡܣܘܦܘܬܡܝܐ. ܒܫܝܢܐ ܐܬܝܬܘܢ. ܒܫܝܢܐ ܓܢܘܟ، ܒܣܝܡܐ ܪܒܐ ܠܕܗܝ ܦܪܣܬ ܕܝܗܒܠ ܩܐ ܕܝܢ ܩܕ ܚܕ ܫܘܠܐ ܗܕܟܐ ܓܢܒܪܐ ܚܙܚ ܠܐܟܐ. ܪܒܐ ܒܚܕܝܐ ܝܘܚ. ܡܝܩܪܐ ܐܫܘܪ، ܐܢ ܒܣܡܐ ܠܘܟ ܩܐ ܕܝܝ ܡܕܥܝ ܩܕ ܐܢܬ ܐܝܟ ܬܓܒܪܢܐ ܓܘ ܕܣܝܥܬܐ ܕܥܘܕܪܢܐ ܕܥܝܪܩ، ܡܕܥܝ ܠܢ ܩܕ ܡܘ ܝܢܐ ܚܕܟܡܐ ܡܢ ܫܘܠܢܘܟ ܘܡܘ ܝܢܐ ܐܢ ܫܘܠܢ̈ܐ ܩܕ ܐܚܬܘܢ ܒܘܫ ܪܒܐ ܥܒܕܝܬܘܢ ܒܣܒܒ ܕܐܢܝ ܫܘܠܢ̈ܐ ܕܡܣܘܦܘܬܡܝܐ. ܡܢܕܝ ܩܕܡܝܐ ܐܚܢܝ ܫܪܟܬܢ ܠܐܟܐ ܝܗܘܐ ܩܐ ܐܡܪܝܟܐ ܩܕ ܐܝܬ ܗܘܐ ܚܕ ܡܘܬܒܐ ܓܘ United Nation، ܝܗܘܐ ܡܘܬܒܐ ܕܐܢܫ̈ܐ ܐܨܠܝ̈ܐ، ܫܘܪܟܚ ܓܘܗ ܕܝܗ ܡܢ ܥܝܪܩ، ܡܢ Assyrian Society ܥܝܪܩ، ܘܫܘܪܟܐ ܝܠܗ ܡܢܢ ܡܢ ܐܘܣܬܪܠܝܐ ܘܡܢ ܐܡܪܝܟܐ ܘܡܢ ܫܘܦܢ̈ܐ ܐܚܪ̈ܢܐ ܡܢ ܠܢܕܢ ܘܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܓܘ ܫܝܟܓܘ. ܗܪ ܒܗܝ ܥܕܢܐ ܝܗܘܐ ܦܪܣܬ ܩܕ إنه ܒܬܪ ܡܐ ܕܦܪܩ ܗܘܐ ܠܗ ܡܘܬܒܐ ܓܘ ܢܝܘܝܘܪܟ ܩܕ ܐܬܚ ܗܘܐ ܠܐܟܐ ܠܟܠܝܦܘܪܢܝܐ ܩܕ ܬܦܩܚ ܗܘܐ ܒܐܢܫ̈ܐ ܕܝܢ ܒܣܢܕܢ̈ܐ ܕ Assyrian Society ܠܐܟܐ ܓܘ ܟܠܝܦܘܪܢܝܐ ܘܫܘܦܢ̈ܐ ܐܚܪ̈ܢܐ. ܡܢܕܝ ܪܒܐ ܓܢܒܪܐ ܥܒܕܐ ܝܠܗ ܠܐܟܐ ܡܣܘܦܘܬܡܝܐ ܢܝܢܬ Assyrian Society، ܐܘ ܦܘܠܚܢܐ ܕܝܠܗ ܥܒܕܐ ܝܠܗ ܪܒܐ ܛܒܐ، ܪܒܐ ܒܣܝܡܐ ܝܠܗ. ܡܢܕܝ ܩܕܡܝܐ، ܫܒܘܩ ܡܢ ܗܝܪ̈ܝܬܐ ܕܝܠܗ ܩܕ ܒܢܘܢ̈ܐ ܕܐܘܡܬܢ ܐܬܝܐ ܓܘ ܐܬܪܐ، ܓܘ ܥܝܪܩ، ܐܝܢܐ ܡܢܕܝ ܒܘܫ ܐܢܢܩܝܐ ܝܠܗ ܚܡܝܬܐ ܕܝܪܬܘܬܐ ܕܝܢ، culture ܕܝܢ، ܒܚܕ ܫܘܠܐ ܡܘܪܝܙܐ ܘܪܒܐ ܒܣܝܡܐ ܘܪܒܐ ܡܡܛܘܝܐ ܝܠܗ ܘܚܡܘܝܐ ܝܠܗ ܐܝܐ، ܐܢܐ ܙܡܪ̈ܐ ܕܝܢ، ܫܡܐ ܘܙܡܪ̈ܐ ܕܝܢ ܘܚܪܬܐ ܚܒܪ̈ܢܐ ܕܝܠܗ ܡܘܦܠܚܐ ܠܗ ܩܡ 20 ܫܢ̈ܐ، 30 ܫܢ̈ܐ ܘ40 ܘܗܠ ܗܪ ܗܕܟ، ܝܥܢܝ ܐܝܐ ܝܠܗ ܪܒܐ ܡܠܝܢܬܐ ܩܐ ܕܝܢ. ܐܝܢܐ ܡܢܕܝ ܕܒܥܝܢ ܐܢܐ ܕܝܗ ܒܘܫ ܙܘܕܐ ܚܙܚ ܗܘܐ ܠܗ، ܐܘ ܡܢܕܝ ܚܙܚ ܗܘܐ ܒܚܕ ܐܘܪܚܐ ܡܡܛܚ ܗܘܐ ܠܗ ܠܐܬܪܐ ܩܕ ܐܢܫ̈ܐ ܕܝܢ ܬܡܐ ܓܘ ܐܬܪܐ ܒܝܕܥܝ ܗܘܘ ܡܘܕܝ ܦܘܠܚܢܐ ܥܒܕܐ ܝܠܗ Assyrian Society ܒܐܘܪܚܐ ܕܡܣܘܦܘܬܡܝܐ ܢܝܢܬ ܠܐܟܐ، ܕܐܟܝ ܚܡܘܝܐ ܝܠܗ ܐܝ ܝܪܬܘܬܐ ܘܕܐܟܝ ܡܨܚ ܐܘ ܡܢܕܝ ܡܦܠܚܚ ܠܗ ܬܡܐ ܩܕ ܐܢܫ̈ܐ ܕܝܢ ܒܘܫ ܒܚܕܝ ܩܕ ܐܢܫ̈ܐ ܕܝܢ ܓܘ ܐܡܪܝܟܐ، ܐܘ ܦܘܠܚܢܐ ܗܕܟܐ ܓܢܒܪܐ ܥܒܕܐ ܝܠܗ. ܘܫܒܘܩ ܡܢ ܕܐܘ ܡܢܕܝ ܕܡܘܕܟܪܝܢ، ܐܢ ܗܝܪ̈ܝܬܐ ܕܐܬܝ ܡܢ ܡܣܘܦܘܬܡܝܐ ܢܝܢܬ ܩܐ Assyrian Society ܓܘ ܥܝܪܩ ܪܒܐ ܓܘܪܐ ܝܠܗ، ܘܫܩܠܝ ܚܕ ܝܘܩܪܐ ܡܢ ܐܬܝܢܐܦܠ ܣܝܥܬܐ ܕܥܘܕܪܢܐ ܓܘ ܥܝܪܩ ܡܢ ܣܒܒ ܐܢܐ ܗܝܪ̈ܝܬܐ ܐܘ fund ܐܙܠ ܩܐ ܕܐܡܪܚ ܩܐ ܡܕܪܫܝܬܐ ܕܝܢ. ܐܢܐ ܗܝܪ̈ܝܬܐ ܐܝܩܘܢܘܡܝܬܐ ܝܥܢܝ. ܗܐ، ܐܝܟ ܐܝܩܘܢܘܡܝܐ ܪܒܐ ܨܦܝܝ ܩܐ ܕܝܢ. ܘܐܝܟ ܕܝܢ ܡܕܟܘܪܐ ܩܐ ܕܝܢ إنه ܫܒܘܩ ܡܢ ܕܐܝܐ ܗܝܪܬܐ ܐܦܢ ܠܐ ܐܬܝܐ ܗܘܐ ܠܢ، ܐܝܢܐ ܗܪ ܦܘܠܚܢܐ ܕܝܠܗ ܥܒܕܐ ܝܠܗ ܒܚܡܝܬܐ ܕܐܘܐ ܙܡܪܐ ܕܝܢ، ܕܐܝ ܝܪܬܘܬܐ ܕܝܢ ܝܠܗ ܪܒܐ ܚܕ ܡܠܝܢܬܐ ܩܐ ܕܝܢ، ܡܢ ܣܒܒ ܐܝܟ ܚܕ ܫܘܠܐ ܪܒܐ ܓܢܒܪܐ ܝܠܗ ܩܕ ܗܘܐ ܙܡܪܐ ܘܝܪܬܘܬܐ ܕܝܢ ܦܐܫ ܬܘܓܒܪܐ ܒܐܗܐ ܦܨܠܐ ܒܐܝ ܣܝܡܦܘܢܝܐ ܘܐܘܪܟܣܬܪܐ ܒܚܕ ܡܢܕܝ ܪܒܐ ܓܘܪܐ. ܡܘܪܝܙܐ. ܒܚܫܒܢ ܬܘܢ ܐܢ ܦܪ̈ܨܘܦܐ ܩܕ ܐܚܘܢܘ̈ܬܢ ܚܬܘ̈ܬܢ ܓܘ ܐܬܪܐ، ܐܢܝ ܒܝܕܥܝܐ ܝܢܐ ܐܚܢܢ ܡܘܕܝ ܚܘܪܙܐ ܥܒܕܚ ܘܗܠ ܐܕܝܐ ܡܛܝܐ ܝܠܗ ܩܬܢ ܚܕ ܙܘܠܩܠܐ ܝܢ ܚܕ video ܒܣ ܕܐܢܝ ܫܘܠܢ̈ܐ ܩܕ ܥܒܕܚ؟ ܒܝܕܥܝܐ ܝܢܐ ܐܕܝܐ internet ܝܠܗ ܦܪܝܬܐ ܓܘ ܟܠ ܕܘܢܝܐ ܘܒܝܕܥܝܐ ܝܢܐ ܓܘ ܥܝܪܩ ܕܐܝܬܢ، ܣܒܒ ܒܝܢ ܠܗܡܙܡܝܬ̈ܐ. ܐܢܝ ܡܢܕܝܢ̈ܐ، ܐܢܝ videos ܩܕ ܐܚܢܢ ܡܬܒܚ ܓܘ YouTube، ܐܢܝ ܕܐ ܒܚܙܝܐ ܝܢܐ ܐܢܝ ܡܢܕܝܢ̈ܐ؟ ܗܠܒܬ ܡܛܝܐ ܝܠܗ، ܐܝܢܐ ܐܘܪܚܐ ܕܝܠܗ ܡܛܝܐ ܝܠܗ ܦܪܨܘܦܝܬܐ، ܠܐ ܝܠܗ ܚܕ ܡܢܕܝ professional ܡܛܝܐ، ܡܛܝܐ ܝܠܗ ܚܕܟܡܐ DVD ܝܢ ܚܕܟܡܐ CD ܡܢܕܝ ܝܠܗ ܒܐܘܪܚܐ ܕܝܢ، ܚܕܟܡܐ ܐܢܫ̈ܐ ܬܡܐ، ܘܗܪ ܗܕܟ ܡܛܝܐ ܝܠܗ ܐܝܟ ܕܡܘܕܟܪܘܟ ܒinternet، ܒܐܘܪ̈ܚܬܐ ܦܪ̈ܝܫܐ ܒinternet ܝܠܗ، ܐܝܢܐ ܐܝܐ ܠܐ ܝܠܗ ܡܠܝܢܬܐ. ܐܢܐ ܚܫܒܢ ܩܕ إنه ܬܚܡܢܝܬܢ ܗܘܝܐ ܝܠܗ ܩܕ إنه ܐܢ ܡܨܚ ܗܘܐ ܚܕ ܡܢܕܝ ܬܡܐ، ܚܕ ܐܝܟ ܕܝܠܗ ܗܕܟܐ ܐܢܫ̈ܐ ܐܟܐ ܝܬܝܒܐ ܓܘ ܚܕ cinema، ܓܘ ܚܕ hall ܬܡܐ، ܦܝܫܝ ܗܘܐ ܡܘܚܙܝܬܐ ܩܐ ܚܕ ܡܢ ܕܐܢ ܐܢܫ̈ܐ ܕܝܠܗ ܒܘܫ ܐܝܬ ܠܗ ܬܚܡܢܬܐ ܒܘܬ ܚܡܝܬܐ ܕܝܪܬܘܬܢ ܒܙܡܪܐ ܘܒܕܐܢ ܦܘܠܚܢ̈ܐ ܒܘܫ ܦܘܝܐ message ܡܛܝܬܐ ܘܒܘܫ ܐܢܫ̈ܐ ܕܝܢ ܒܘܫ ܬܡܐ ܐܝ ܥܕܢܐ ܒܗܘܐ ܝܠܗ ܕܐܡܪܚ ܩܘܒܠܛܝܒܘܬܐ ܡܢ Mesopotamian Night Group ܘܠܗܘ ܡܢܕܝ ܕܝܠܗ ܥܒܕܐ ܠܗ ܣܝܥܬܐ ܕܥܘܕܪܢܐ، ܗܙܪ ܝܠܗ ܩܕ ܗܘ ܚܕ ܡܢܕܝ ܡܪܝܙܐ. ܪܒܐ ܡܚܠܝܬܐ، ܩܠܐ ܒܣ ܪܒܐ ܝܠܗ، ܐܝܢܐ ܐܝܟ ܒܝܕܥܝܐ ܝܬܘܢ ܗܕܘܪ ܝܢܐ ܩܐ program ܕܩܘܕܡܐ. ܗܠܒܬ، ܗܠܒܬ، ܗܘܐ ܒܣܝܡܐ ܪܒܐ. ܒܘܩܪܝ ܐܚܪܢܐ ܝܠܗ ܩܕ ܩܐ ܦܪ̈ܨܘܦܐ ܩܕ ܒܐܬܝܐ ܝܢܐ ܘܗܝܘܪ ܝܢܐ ܒܣܢܕܐ ܝܢܐ ܩܐ ܕܐܗܐ ܚܘܪܙܐ، ܡܘܕܝ message ܐܝܬܠܘܟ ܩܬܝܗܝ؟ ܡܢܕܝ ܩܕܡܝܐ ܗܘܝ ܒܣܝܡܐ ܪܒܐ ܩܕ ܕܒܚܝܬܐ ܕܝܗܝ، ܩܕ ܫܘܠܐ ܪܒܐ ܠܩܕܡܐ ܓܘܝܓܐ ܝܠܗ ܒܝܗ ܗܠ ܗܕܝܐ، ܗܝܪ̈ܝܬܐ ܡܛܝܐ ܝܠܗ ܩܐ ܪܒܐ ܡܢ ܬܠܡܝ̈ܕܐ ܕܝܢ ܕܝܠܗ ܩܪܝܐ ܒܠܫܢܐ ܕܝܡܐ ܓܘ ܐܬܪܐ. ܫܒܘܩ ܡܢ ܕܐܢܝ ܐܝܬܢ ܪܒܐ ܡܢ، ܕܐܡܪܚ ܡܢ ܕܐܢܝ refugees ܗܕܝܐ ܕܝܠܗ ܡܢ ܐܬܪܐ ܕܣܘܪܝܐ، ܒܢܘܢ̈ܐ ܕܐܘܡܬܢ ܓܘ ܣܘܪܝܐ ܐܬܝܐ ܝܠܗ ܠܐܬܪܐ، ܘܗܪ ܗܕܟ ܒܢܘܢ̈ܐ ܕܥܝܪܩ ܕܗܘܐ ܓܘ ܣܘܪܝܐ ܕܝܪܐ ܝܠܗ ܠܐܬܪܐ، ܐܘܦ ܐܢܝ ܗܝܪ̈ܝܬܐ ܡܛܝܐ ܝܠܗ. ܐܢ ܠܐ ܗܘܝ ܗܘܐ ܐܢܐ ܣܢܕܝܬ̈ܐ ܘܗܝܪ̈ܝܬܐ ܕܒܢܘܢ̈ܐ ܕܐܘܡܬܢ ܠܐܟܐ، ܗܠܒܬ ܠܐ ܡܨܚ ܗܘܐ ܡܡܛܝܚ ܗܘܐ ܗܝܪܬܐ ܩܐ ܐܢܫ̈ܐ ܕܝܢ ܬܡܐ. ܐܝܬܢ ܩܘܒܠܛܝܒܘܬܐ ܪܒܐ ܡܢ ܟܠܗ ܦܠܚ̈ܐ ܘܟܠܗ ܣܢܕܢ̈ܐ ܕܝܢ، ܐܢܐ ܕܝܠܗ volunteer ܦܠܚܐ. ܗܠܒܬ ܕܠܐ ܕܐܘܐ ܦܘܠܚܢܐ ܐܚܢܝ ܗܝܟ ܠܐ ܡܨܚ ܗܘܐ ܫܘܠܐ ܠܩܕܡܢ ܡܓܘܓܚ ܗܘܐ ܓܘ ܐܬܪܐ ܒܕܐܝܐ ܐܘܪܚܐ ܕܝܠܗ ܚܙܝܐ ܝܠܗ ܗܕܝܐ. ܘܐܚܢܝ ܓܘ report ܕܝܢ ܗܠܒܬ ܡܚܙܝܚ ܚܕܟܡܐ ܣܢܕܢ̈ܐ ܐܝܬܠܢ ܓܘ ܫܘܦܢ̈ܐ ܦܪ̈ܝܫܐ ܝܢܐ، ܒܘܫ ܙܘܕܐ ܦܘܠܚܢܐ ܕMesopotamia Night ܐܬܐ ܒܐܘܪܚܐ ܕܐܡܪܚ Assyrian Society ܕܐܡܪܝܟܐ. ܗܕܟ ܐܢܐ ܚܫܒܢ ܩܕ ܐܢܐ ܗܘ ممكن ܝܠܗ ܩܐ report ܗܘܐ ܩܐ ܫܢ̈ܐ ܐܚܪ̈ܢܐ ܩܕ ܐܢܐ ܗܘ ܥܒܕܘܝܬ̈ܐ ܕMesopotamia Night ܓܢܗ ܕܝܗ ܟܡܐ ܟܪ ܐܝܬ ܠܐܟܐ ܘܟܡܐ ܐܢܫ̈ܐ ܦܠܚܐ ܝܠܗ ܫܪܘܟܐ ܝܠܗ ܓܘܗ، ܚܕ ܡܢܕܝ ܗܕܟܐ ܡܛܐ ܩܐ ܕܝܢ ܪܒܐ ܨܦܝܝ ܗܘܐ. ܪܒܐ ܨܦܝܝ. ܒܛܥܢܢ ܡܢܬܐ ܡܢܘܟ ܘܪܒܐ ܒܚܕܝܐ ܝܘܚ ܩܕ ܩܘܕܡܐ ܕܗܘܝܬ ܡܢܢ ܘܫܪܝܟܐ ܕܥܡܢ ܚܙܝܬ ܫܘܠܐ. ܘܗܘܝܬ ܪܒܐ ܒܣܝܡܐ ܩܐ ܟܠ ܫܘܠܢܘܟ ܩܕ ܒܝܕܥܝܐ ܝܢ ܐܬܢ ܓܘ ܐܬܪܐ، ܓܘ ܕܐܢܝ ܫܬܘܢܝܬ̈ܐ، ܗܝܪܬܐ ܡܡܛܘܝܐ ܩܐ ܒܢܝ̈ ܐܘܡܬܢ، ܘܐܝܬܠܢ ܗܝܒܝ ܩܕ ܐܢܝ ܫܘܠܢ̈ܐ ܕܝܢ ܒܬ ܡܛܝ ܥܠ ܚܕ ܫܘܠܐ ܛܒܐ ܓܘ ܐܬܪܐ. ܗܘܝܬ ܪܒܐ ܒܣܝܡܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܢ ܡܢܬܐ ܡܢܘܟ، ܒܣܝܡܐ ܪܒܐ. ܡܘܚܒ̈ܐ، ܐܢ ܗܘܝܬܘܢ ܗܫܝܪ ܦܘܟܪܐ ܘܢܬܐ ܕܒܝܩܐ ܥܠ ܗܡܙܡܬܐ ܕܪܒܝ ܐܫܘܪ ܙܟܪܝܐ، ܚܙܝܬܘܢ ܩܕ ܒܛܠܒܐ ܝܠܗ ܩܕ ܟܡܐ ܠܚܘܡܬܐ ܒܕ ܗܘܝܐ، ܝܥܢܝ ܐܚܢܢ ܐܢܝ ܚܘܪܙܐ ܕܩܕ ܠܐܟܐ tape ܥܒܕܚ، ܐܘ ܡܨܚ ܠܗܘܢ ܡܬܚ ܠܗܘܢ ܥܠ DVD، ܝܐ ܚܕ ܡܢܕܝ ܐܚܪܢܐ ܫܕܪܚ ܠܗܘܢ ܥܠ ܐܬܪܐ، ܩܕ ܒܢܝ̈ ܐܘܡܬܐ ܕܝܢ ܬܡܐ ܐܢܝ ܕܚܙܝ ܩܕ ܓܘ ܡܕܝܢܬ̈ܐ ܦܪ̈ܝܫܐ، ܦܪܝܫܐܝܬ ܬܢܚܢ ܠܐܟܐ ܓܘ San Jose، ܡܘܕܝ ܥܒܘܕܝܬ̈ܐ ܦܝܫܐ ܝܢܐ ܥܒܝܕܐ ܘܡܘܕܝ ܦܣܘܥܝܬ̈ܐ ܦܝܫܐ ܝܢܐ ܫܩܝܠܐ ܩܐ ܒܢܝ̈ ܐܘܡܬܢ. ܡܝܩܪܐ ܬܘܢܝ، ممكن ܝܠܗ ܚܕ ܡܘܕܥܢܘܬܐ ܝܗܒܬܢ ܩܕ ܡܘܕܝ ܝܠܗ ܓܫܩܬܘܟ ܥܠ ܕܥܒܪ ܒܘܬ ܕܐܗܐ Mesopotamia Night ܝܐ ܬܢܚ ܒܬ ܢܗܪܢ ܚܘܪܙܐ ܕܩܕ ܐܚܢܢ ܟܠ ܫܢܬܐ ܐܝܬܠܢ؟ ܐܚܢܢ ܒܥܝܬܢ ܡܢ ܕܥܒܪ ܫܪܢ ܘܚܙܚ ܡܘܕܝ ܝܠܗ ܩܐ future، ܡܘܕܝ ܝܠܗ ܩܐ ܕܥܬܝܕ، ܡܘܕܝ ܝܠܗ ܚܙܘܢ ܝܐ ܨܠܡܢܬܢ ܡܘܕܝ ܝܠܗ ܩܬܗ. ܐܚܢܢ ܒܝܕܥܝܐ ܐܚܢܢ ܐܢܝ ܕܐܟܝ ܡܢܕܪܫ ܐܢܐ ܡܢܕܪܫ refer ܥܒܕܢ ܥܠ ܕܗܘ ܝܠܐ دكتور ܐܠܓܝܠܘ ܩܕ ܠܐܟܐ ܗܡܙܡܬܐ ܝܗܒܐ. ܐܚܢܢ ܩܐ 170 ܕܡܠܬܢ ܐܕܝܐ ܓܘ ܚܕ ܫܬܘܢܝܬܐ ܒܚܝܐ ܝܠܗ، ܓܘ refugees ܝܢܐ، ܡܢ ܓܘܝܓ ܝܢܐ ܡܢ ܐܬܪ̈ܘܬܐ. So ܐܢ ܟܠܢܐܝܬ ܓܘ ܚܕ danger ܝܠܗ ܩܕ ܐܗܐ ܡܪܕܘܬܢ ܘܐܗܐ ܐܘܡܢܘܬܢ ܘܡܢܕܝ ܕܩܕ ܩܬܢ ܦܝܫܬܐ ܝܠܗ ܒܕܪܐ ܓܘ danger ܝܠܗ ܩܕ ܬܠܩܐ ܐܙܠܐ. ܐܝܬ ܐܘܪܚܐ ܕܐܚܟܝ ܒܚܙܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܐܚܢܢ ܡܨܚ ܐܝ ܓܪ ܡܣܚܚ ܠܗ ܚܕ ܐܘܪܚܐ ܒܘܫ ܚܫܝܚܬܐ ܩܐ ܕܐܢܝ ܐܬܪ̈ܘܬܐ ܡܨܚ ܐܝ present ܥܒܕܚ ܠܗ، ܩܕ ܝܠ̈ܐ ܕܝܢ ܡܚܒܝ ܠܗ، ܗܘܝ ܫܘܗܪܐ ܗܘܝ ܠܗܘܢ ܒܝܗ. ܗܪ ܗܕܟܐ ܡܨܚ ܓܘ ܚܕ ܫܟܠܐ ܗܘܝܐ، ܓܘ ܚܕ ܩܠܒ ܗܘܝܐ ܩܕ ܡܨܚ ܩܐ ܢܘܟܪ̈ܝܐ ܕܡܕܥܚ ܠܗ ܡܪܕܘܬܐ ܕܝܢ. ܗܝܓܗ ܒܐܘܪܣܐ ܒܪܐ ܚܕ ܐܝܟܢܝܘܬܐ ܩܕ ܗܘܝ ܠܢ ܐܢ ܐܚܢܢ ܒܫܢ̈ܐ مثلا ܩܕ ܛܘܦܣܐ ܪܒܝ ܦܘܠܘܣ ܚܘܦܪܝ ܩܐ ܕܝܢ music ܟܬܝܒܐ، music ܘܚܕ ܐܢܫܐ ܠܐ ܝܕܥ ܗܘܐ ܒܣ. ܐܢܐ ܐܣܪܝ ܩܐ ܡܝܩܪܐ ܕܝܘܝܕ ܟܬܒܐ ܩܕ ܐܢܐ ܐܝܬܠܝ ܩܕ ܟܠ ܦܝܕܐ ܟܬܝܒܐ ܠܐ ܝܢܐ ܒܘܣܡܢܐ، ܚܕ ܚܕܟܡܐ ܚܕ 10 ܟܬܒ̈ܐ ܝܢܐ. ܐܢܝ ܓܘ closet ܦܝܫܐ ܗܘܐ، ܚܕ ܐܢܫܐ ܠܐ ܝܗܘܐ ܒܝܕܥܐ ܒܙܐ. So ܐܢ ܐܚܪܢܐ ܕܐܕܝܐ talent جيل ܕܘܢܐ ܒܬ ܚܙܝ ܗܪ ܗܘ ܡܢܕܝ ܝܠܗ ܡܘܫܬܢܝ سرنوشت ܕܝܗ، ܗܘ ܡܢܕܝ ܕfate ܕܝܗ ܐܝ ܒܬ ܗܘܝܐ، ܐܚܪܢܐ ܠܐ، ܣܘܕܐ ܠܐ ܒܝܠܗܘܢ ܝܬܒܝ ܚܕ ܡܢܕܝ ܟܬܒܝ. So ܐܚܢܢ ܓܪܒ ܥܒܕܚ ܐܝ environment ܩܕ ܐܢ جيل ܕܝܢ ܐܬܝ ܚܙܝ، encourage ܗܘܝ ܩܕ music ܟܬܒܝ، ܟܬܒ̈ܐ ܕܝܢ، ܡܫܘܩܐ ܕܝܢ، ܡܫܘܚܝܬ̈ܐ ܟܬܒܝ ܩܕ ܡܨܝ ܡܦܠܚܚ ܠܗܘܢ ܓܘ ܗܕܟܐ performing ܡܢܕܝܢ̈ܐ. ܐܝܬܐ ܐܢܐ ܨܠܡܝ ܐܠܗܐ ܩܕ ܗܝ ܥܕܢܐ ܝܗܘܐ ܗܘܐ ܩܕ ܚܕ ܐܘܪܚܐ ܡܨܚ ܐܗܐ ܡܢܕܝ ܥܒܕܚ ܠܗ. ܐܕܝܐ ܒܬܪ ܚܕܟܡܐ ܫܢ̈ܐ ܡܢ ܫܢܬܐ 2007 ܦܠܝܚܐ ܐܢܐ ܒܚܫܒܢ ܢܝܚܐ ܢܝܚܐ ܕܘܟ ܐܘܪܚܐ ܡܫܟܘܚ، ܒܝܘܚ ܒܘܫ ܪܝܙܢܝܐ ܥܒܕܚ ܠܗ ܐܗܐ ܡܢܕܝ. Eventually ܗܘ ܡܢܕܝ ܕܩܕ ܨܠܡܘܢܐ ܩܕ ܡܨܚ ܐܗܐ Mesopotamia Night ܥܒܕܚ ܠܗ ܚܕ organization، ܚܕ ܣܝܥܬܐ ܕܩܕ ܝܠܗ expert، ܐܝܟ ܐܝܢܐ ܝܕܥܢ̈ܐ ܕܐܟܝ ܡܪܚܛܝ ܠܗܘܢ ܫܘܠܢ̈ܐ performing art ܓܘ ܡܠܬܢ. ܕܘܟ ܐܗܐ ܢܝܚܐ ܢܝܚܐ ܕܘܟ ܐܗܐ ܡܢܕܝ ܒܪܝܘ ܒܚܫܒܢ ܓܘ San Jose، ܐܝܬܠܢ ܪܘܒܐ ܐܢܫ̈ܐ ܐܝܟ ܗܪ ܐܝܟ ܕܝܘܝܕ ܐܬܝܐ ܝܠܗ qualified ܝܢܐ ܩܕ ܦܠܚܝ ܓܘ ܗܕܟܐ ܡܢܕܝ، ܣܒܒ music ܒܝܕܥܝܐ ܝܠܗ، ܡܪܕܘܬܐ ܕܝܢ، ܠܫܢܐ ܕܝܢ ܒܝܕܥܝܐ ܝܠܗ. So ܐܢ ܗܕܟܐ ܝܠܗ ܐܗܐ ܚܘܪܙܐ ܒܣ ܐܝܬܠܗ ܐܢܝ ܐܢܫ̈ܐ excited ܗܘܝ ܘܓܡܥܝ ܦܠܚܚ ܡܘܕܝ ܝܠܗ. ܐܝܬܐ ܐܝܬܠܝ ܒܝ ܐܗܐ ܠܐܟܐ ܐܗܐ foundation ܚܝܠܢܬܐ ܡܬܚ ܠܗ ܒܢܝܬ، ܐܕܝܐ ܕܘܟ ܐܕܝܐ ܒܫܡܥܐ ܩܕ ܓܘ ܡܕܝܢܬ̈ܐ ܐܚܪ̈ܢܐ ܗܪ ܦܘܫ ܥܒܝܕܚ، ܐܝܬܠܗ ܚܕܘܬܐ ܬܢܐ ܕܝܟܐ ܒܢܝ̈ ܡܠܬܢ ܩܕ ܓܘ ܫܝܟܓܘ ܕܘܠܗ ܚܕ similar ܚܕ movement، ܚܕ ܓܒܘܓܐ ܐܚܢܢ ܥܒܕܚ ܠܗ ܓܘ ܣܢ ܗܘܙܐ ܦܝܫ ܠܗ ܒܪܝܐ، ܐܢܝ ܕܗܪ ܒܥܝ ܦܠܚܝ ܬܚܘܬ ܫܡܐ ܕMesopotamian Night، ܘܬܚܘܬ ܕܐܗܐ ܬܓܒܪܬܐ ܕܣܝܥܬܐ ܕܥܘܕܪܢܐ ܩܕ ܐܡܝܪܢ ܐܚܢܢ ܐܗܐ ܫܘܠܐ ܥܒܕܚ ܚܕ ܒܟܫܚܚ ܡܢܕܪܫ ܒܝܕܥܚ ܩܕ ܐܗܐ ܢܝܫܢ، ܩܐ ܚܕ ܢܝܫܐ ܒܘܫ ܥܠܝܐ ܝܠܗ ܩܐ ܗܝܪܬܐ ܘܣܢܕܬܐ ܕܒܢܝ̈ ܐܘܡܬܢ، ܩܐ ܝܘܠܦܢܐ، ܩܐ ܣܢܝܩܘܝܬ̈ܐ ܠܥܕܬܐ. ܐܚܢܢ ܐܗܐ ܨܠܡܢܬܐ ܝܠܗ ܐܢܐ ܒܚܫܒܢ ܚܝܫܚ ܠܗ ܩܕܡܝܐ ܒܝܗ، ܘܠܐ ܟܠܚ ܡܢܗ ܣܒܒ ܒܚܙܝܐ ܝܘܚ ܩܕ ܛܥܘܢܝܬ̈ܐ ܒܣܝܡ̈ܐ ܕܘܟ ܒܫܩܠܐ ܡܢܗ. ܒܣܝܡܐ. ܡܝܩܪܐ ܕܝܘܝܕ، ܐܢܬ ܬܚܡܢܬܘܟ ܡܘܕܝ ܝܠܗ ܩܐ ܕܥܬܝܕ ܕܐܗܐ ܣܝܥܬܐ ܝܐ ܬܢܚ ܚܘܪܙܐ ܕܒܝܬ ܢܗܪܝܢ ܝܐ Mesopotamia؟ ܬܚܡܢܬܘܟ ܡܘܕܝ ܝܠܗ؟ ܬܚܡܢܬܐ ܗܪ ܫܘܪܐ ܩܐ ܡܝܩܪܐ ܬܘܢܝ ܦܘܩܕ ܠܗ ܒܐܟ، ܡܢܕܝ ܝܠܗ ܩܐ level ܢ ܘܐܘ ܡܢܕܝ ܩܐ ܟܠ ܫܢܬܐ ܥܒܕܘ ܚܕ ܒܘܫ ܨܦܝܝ ܥܒܕܚ ܠܗ ܫܢܬܐ ܕܥܬܝܕ، ܘܓܪܒܚ ܩܐ ܡܢ ܓܢܬ̈ܐ ܩܐ ܡܢ ܡܠܬܐ ܕܓܢܢ، ܗܪ ܕܘܬܐ ܩܐ ܐܡܨܚ ܒܫܪܬܢ ܗܘܝܐ استفادة ܥܒܕܚ ܡܝ music، ܡܝ ܬܚܡܢܝܬ̈ܐ ܦܪ̈ܝܫܐ، ܘܐܡܨܚ ܐܢܝ ܡܢܕܝܢ̈ܐ ܓܘ برنامج ܡܙܝܕܚ ܠܗܘܢ. ܐܗܐ ܚܕ برنامج ܪܫܝܬܐ ܕܚܕ ܓܗܐ ܝܠܗ، ܘܐܚܢܢ ܓܪܓ ܟܠ ܟܠܫܬܢ ܥܒܕܚ ܠܗ ܩܐ ܐܘ ܡܢܕܝ ܩܐ ܟܡ ܨܦܝܝ ܐܡܨܚ ܡܝܚ ܠܗ ܥܠ ܐܝܬܘܬܐ. So، ܐܢ ܚܝܠܐ ܝܠܗ ܐܢ ܐܡܨܚ ܐܗܐ ܫܘܠܐ ܥܒܕܚ ܠܗ ܐܢܐ ܒܚܫܒܢ ܚܕ ܕܪܝܐ ܡܢܬܝܢܐ ܒܗܘܚ. ܗܘܝܬ ܪܒܐ ܒܣܝܡܐ. ܡܝܩܪܐ ܬܘܢܝ، ܐܝܟ ܡܘܕܟܪܢ ܓܘ ܫܪܝܬܐ ܕܗܡܙܡܬܢ ܩܕ ܡܢ ܫܢܬܐ 2007، ܐܢܝ ܚܘܪܙܐ ܕMesopotamia Night ܗܘܝܐ ܝܢܐ ܟܠ ܫܢܬܐ. ܘܒܝܕܥܝܢ ܟܠ ܫܢܬܐ ܓܘܪܒܚ ܐܢܝ ܚܘܪܙܐ ܒܘܫ ܨܦܝܝ ܥܒܕܚ ܠܗܘܢ، ܒܘܫ ܦܪܣܚ ܠܗܘܢ، ܒܘܫ ܡܢܕܝܢ̈ܐ ܐܘܡܢܝ̈ܐ ܓܘܗ ܡܬܚ ܠܗܘܢ، ܘܗܪ ܒܗܝ ܥܕܢܐ ܬܘܚܡܢܚ ܩܕ ܐܘܡܢ̈ܐ ܩܕ ܐܝܬܠܢ، ܩܕ ܐܕܝܐ ܩܕ ܐܝܟ ܕܦܘܩܕ ܠܘܟ ܩܕ ܟܬܒܐ ܕܪܒܝ ܦܘܠܘܣ ܐܝܬܠܘܟ ܩܕ ܠܐ ܝܢܐ ܕܐ ܒܘܨܡܢ̈ܐ، ܐܝܢܐ ܗܪ ܗܕܟܐ ܦܝܫܐ ܝܢܐ. ܐܝܢܐ ܡܘܕܘܝܚ ܩܐ ܐܢܫ̈ܐ، ܩܐ ܒܢܝ̈ ܐܘܡܬܐ ܕܝܢ ܩܕ ܐܝܬܠܢ ܐܚܢܢ ܐܘܡܢ̈ܐ، ܘܗܪ ܒܗܝ ܥܕܢܐ ܐܢܐ ܒܝܕܥܝܢ ܚܕ ܕܪܝܐ ܓܘܢܩ̈ܐ ܚܕܬ̈ܐ ܐܝܬܠܢ ܩܕ ܒܐܬܝܐ ܝܢܐ ܩܕ ܡܫܟܘܚܚ، ܡܢܕܪܫ ܗܘܝܬ ܒܣܝܡܐ ܐܢܬ ܩܕ ܡܫܟܘܚܬ ܡܢܝ ܝܢܐ، ܠܡܕܐ ܓܘ ܦܪܢܣܐ ܐܝܬܠܢ ܚܕ ܐܘܡܢܐ، ܚܕ ܐܘܡܢܐ ܐܝܬܠܢ ܓܘ Los Angeles ܝܠܗ، ܐܢܝ music ܒܟܬܒܐ ܝܢܐ ܘܚܕ ܕܪܝܐ ܦܝܫܐ ܝܢܐ ܕܝܗ، ܘܓܢܗ ܕܐ ܥܕܢܐ ܒܚܙܝܐ ܝܢܐ ܩܕ ܚܕ ܦܨܘܠܬܐ ܒܫܩܠܐ ܝܢܐ، ܚܕ ܡܢܕܝ ܫܦܝܪܐ ܒܐܬܝܐ ܝܠܗ ܥܠ ܐܝܬܘܬܐ، ܚܘܫܐ ܒܐܬܝܐ ܝܠܗ، ܒܘܫ ܙܘܕܐ ܚܘܒܐ ܡܚܙܘܝܐ ܝܢܐ، ܒܘܫ ܙܘܕܐ ܒܥܝܐ ܝܢܐ ܐܬܝ ܘܫܪܝܟܝ ܘܟܠܫܝ، ܒܘܫ ܨܦܝܝ ܥܒܕܚ ܠܗ. ܡܝܩܪܐ ܬܘܢܝ، ܓܘ ܕܐܢܝ ܚܘܪܙܐ ܕܩܕ ܗܘܝܘܟ ܠܗ، ܐܝܡܢܝ ܡܢ ܟܠ ܒܚܫܒܐ ܕܒܘܫ ܨܦܝܝ ܗܘܝܬܐ ܝܠܗ؟ ܒܘܝ، ܐܗܐ ܐܚܪܢܐ ܐܢܐ ܣܒܒ ܥܠ ܟܠ ܚܘܪܙܐ ܪܘܒܐ ܛܬܐ ܬܦܚܚ ܦܠܝܚܚ ܙܚܡܬ ܠܗ ܬܢܝܬܘ، ܐܝܢܐ ܐܢܐ ܒܚܫܒܢ ܐܚܢܢ ܐܢܝ ܬܪܝ ܫܢ̈ܐ ܩܕ ܦܠܚ ܠܢ ܐܚܢܢ ܓܘ San Jose، ܫܢܬܐ 2012 ܘ13، ܐܢܝ ܝܗܘܐ ܚܕ، ܐܚܟܝ ܬܢܝ turning point، ܚܕ، ܠܫܢ ܦܪܣܝ ܐܚܢܢ نقطة عطف، ܚܕ ܫܘܚܠܦܐ ܓܘܪܐ ܗܘܐ ܣܒܒ ܥܠܬܐ ܕܐܗܐ ܩܕ ܒܘܫ ܙܘܕܐ ܗܘܐ ܠܗ ܫܪܟܬܐ ܡܢ talent ܓܘ ܡܠܬܢ، ܗܕܟܐ ܗܘܐ ܠܗ ܩܕ ܐܚܢܢ ܚܙܐ ܠܘܟܘܢ ܓܘ 2012 ܐܝܬ ܗܘܐ ܠܢ ܙܘܕܐ ܡܢ ܒܠܟܐ 50 ܓܢܝܗܝ ܦܠܚܐ ܗܘܐ، ܫܢܬܐ ܕܥܒܪܗ ܐܝܬ ܗܘܐ ܠܢ، ܐܗܐ ܫܢܬܐ ܐܝܬ ܗܘܐ ܠܢ ܙܘܕܐ ܡܢ 100 ܓܢܝܗܝ ܦܠܚܢ ܗܘܐ ܠܚܘܪܙܐ. So ܐܗܐ ܗܘܐ turning point ܩܕ ܫܪܟܬܐ ܡܘܝܐ ܠܗ ܘܒܘܫ ܙܘܕܐ talents ܐܬܐ ܠܗܘܢ ܗܘܝܪܗܘܢ. ܟܠܢܐܝܬ، ܨܠܡܢܬܐ ܕܐܢܐ ܐܝܬ ܗܘܐ ܠܝ ܩܕ ܝܗܘܐ ܐܗܐ ܚܘܪܙܐ ܩܕ ܐܗܐ ܫܢܬܐ ܥܒܕ ܠܢ ܗܘ ܒܘܫ ܡܢܕܝ ܗܘܐ، ܘܒܘܫ ܩܬܝ ܡܨܒܝܢܐ ܗܘܐ، even though ܣܒܒ ܪܒܐ ܓܘܪܘܣ ܠܗ ܚܘܪܙܐ ܐܝܬ ܗܘܐ ܠܢ ܚܕܟܡܐ ܚܠܛܐ ܕܐܝܬ ܗܘܐ ܠܢ ܓܘܗ، ܐܝܢܐ ܐܚܢܢ ܚܠܛܐ ܒܝܕܥܝܐ ܐܚܢܢ ܠܐ ܫܠܚ ܡܢ ܦܘܠܚܢܐ، so ܒܙܪܙܚ ܠܗ ܓܘ ܕܐܢܝ ܫܢ̈ܐ. ܚܘ ܒܝܕܥܝܐ ܝܬܘܢ، ܐܢܐ ܗܡܫܐ ܓܘ ܕܐܗܐ ܚܘܪܙܐ ܬܘܢܝܢ ܩܕ ܚܕ ܐܢܫܐ ܕܦܠܚ ܟܐ ܚܠܛ. ܚܕ ܐܢܫܐ ܕܠܐ ܦܠܚ ܠܐ ܚܠܛ. ܐܝܬܐ ܐܚܢܢ ܡܢ ܕܐܢܝ ܚܠܛ̈ܐ ܕܩܕ ܗܘܝܐ ܝܢܐ، ܢܣܝܢܐ ܒܫܩܠܚ ܘܓܪܘܒܚ ܩܐ ܚܘܪܙܐ ܕܥܬܝܕ ܐܢܝ ܚܠܛ̈ܐ ܠܐ ܗܘܝ، ܒܠܟܐ ܐܢ ܓܘܪ̈ܐ ܝܢܐ ܚܕܟܡܐ ܣܪܬܢܚ ܠܗܘܢ ܐܢܝ ܚܠܛ̈ܐ ܘܐܙܠܚ ܠܩܕܡܝܐ. ܡܝܩܪܐ ܬܘܢܝ، ممكن ܝܠܗ ܡܕܥܬܢ ܩܕ ܡܘܕܝ ܚܘܪܙܐ ܐܝܬܠܘܟ ܩܐ ܐܗܐ ܫܢܬܐ، ܡܘܕܝ ܚܘܪܙܐ ܦܘܠܚܢܐ ܝܢ ܦܠܝܚܐ، ܒܝܕܥܝܐ ܝܘܢ ܗܠ ܐܕܝܐ ܬܠܬܐ ܓܫܩܢ ܡܘܚܒ̈ܐ. ܣܪܣܬܘܬܐ ܬܢܘܢ. ܗܠ ܐܕܝܐ ܐܪܒܥܐ ܚܘܪܙܐ ܦܪ̈ܝܫܐ ܦܠܝܚܐ ܝܠܗ ܥܠܝܗܝ. ܟܠ ܚܕ ܡܢܝܗܝ ܕܐ ܫܘܚܠܦܘܢ. ܠܐ، ܐܗܐ ܨܦܝܝ ܠܐ ܝܠܗ، ܐܗܐ ܒܬ ܥܒܕܚ ܠܗ ܚܕ ܬܪܝ ܫܢ̈ܐ ܐܚܪ̈ܢܐ. ܝܥܢܝ ܡܢ ܐܕܝܐ ܩܐ ܚܕ ܬܪܝ ܫܢ̈ܐ ܐܚܪ̈ܢܐ ܦܘܠܚܢܐ ܝܠܗ. ܬܝ ܚܙܚ ܩܐ ܐܗܐ ܫܢܬܐ ܡܘܕܝ ܚܘܪܙܐ ܐܝܬܠܘܟ. ܪܒܐ ܨܦܝܝ. ܐܚܢܢ ܒܣ ܦܠܚ ܡܬܢ ܐܝܬܠܢ، ܣܒܒ ܐܗܐ ܝܠܗ ܚܨܝܬܐ ܦܘܠܚܢܐ ܓܠܘ. ܐܚܪܢܐ، ܚܕ ܡܢܕܝ ܕܩܕ ܐܗܐ ܚܘܪܙܐ ܕMesopotamian Night ܒܪܐ ܠܗ، ܐܗܐ ܗܘܐ ܩܕ ܐܚܢܢ ܐܢܝ ܐܘܡܢ̈ܐ ܕܝܢ، talent ܕܝܢ ܡܘܬܦܩܐ ܠܢ ܢܝܫܢ̈ܐ ܒܥܘܕܠܐ. ܚܕ ܡܢܕܝ ܫܦܝܪܐ ܕܩܕ ܩܘܝܡ ܠܗ ܓܘ 2010، ܐܗܐ ܫܘܬܐܣܐ ܕܩܕ ܫܝܪܝܢ ܡܝܠܢܝܐ ܩܕ ܝܠܗ ܚܕ ܒܢܝ̈ ܡܠܬܢ، ܪܒܐ ܝܠܝܦܬܐ ܐܘܡܢܬܐ، ܐܝܬ ܠܗ ܚܕ dance company ܓܘ San Francisco، ܘܬܢܘܚ ܩܕ ܝܠܗ ܐܕܝܐ VP of Art Commission ܩܐ San Francisco. San Francisco ܚܕ ܡܕܝܢܬܐ ܓܘܪܐ ܕܕܘܢܝܐ ܝܠܗ. ܫܝܪܝܢ ܝܠܗ ܚܕ ܡܫܬܐܠܢܬܐ، vice president ܕ Art Commission ܓܘ San Francisco. So ܚܕ role ܪܒܐ ܚܝܠܢܬܐ ܐܝܬ ܠܗ. ܐܝܬܐ ܐܚܢܢ ܡܢ 2010، ܡܢ ܫܝܪܝܢ، ܡܢ ܝܡܗ ܓܘܕܝ ܩܕ ܝܠܗ founder ܕܫܬܐܣܢܬܐ ܕܝܗ، dance company ܝܠܗ ܓܘ San Francisco. You know، ܬܦܩ ܠܢ ܒܥܘܕܠܐ، ܦܠܚ ܠܢ ܒܥܘܕܠܐ. ܐܗܐ ܡܢܕܝ ܚܕܘܬܐ ܓܘ ܕܐܗܐ ܫܢܬܐ ܘܓܘܪܓ ܣܘܡܝ ܩܕ ܝܠܗ ܚܕ musician، composer ܪܒܐ ܥܠܝܡܐ، ܐܢܐ ܠܐ ܝܘܢ ܒܚܫܒܐ 25 ܫܢ̈ܐ ܕܗܘܐ ܠܗ. ܐܗܐ ܫܢܬܐ ܐܚܢܢ ܚܕ ܣܪܝ music ܘ perform ܥܒܝܕܐ ܠܢ ܚܕ 10 ܕܩܝܩ̈ܐ ܫܘܠܐ. ܐܝܬܐ ܗܪ ܐܗܐ ܒܣ ܗܘܐ ܠܗ ܐܢܝ ܬܦܩ ܠܗܘܢ ܒܥܘܕܠܐ. ܫܝܪܝܢ ܩܬܝ ܐܡܝܪܗ ܩܕ ܐܢܐ ܚܙܐ ܠܝ، first of ܚܘܪܙܐ ܕܝܢ ܩܕ ܚܙܝܐ ܠܗ inspire ܗܘܐ ܠܗ، ܐܡܝܪܗ ܐܝ ܕܐ ܒܥܝܐ ܚܕ ܡܢܕܝ ܒܘܫ ܓܘܪܐ ܥܒܕܐ. ܣܒܒ ܩܡܬܐ ܥܒܕܐ ܗܘܐ ܒܘܫ ܙܘܕܐ ܚܘܪܙܐ ܩܐ ܝܪ̈ܣܘܪܐ ܥܒܕܐ ܗܘܐ ܓܘ San Francisco، ܠܐ ܗܘܐ ܚܕ ܡܢܕܝ ܗܕܟܐ ܒܘܫ ܐܝܟ performing arts، ܒܘܫ ܚܕ ܡܢܕܝ. ܚܪܬܐ ܐܚܢܢ ܐܢܝ ܬܦܩ ܠܗܘܢ ܡܢ ܓܘܪܓ ܣܘܡܝ ܡܘܝܕܠܐ، ܐܡܝܪܗ ܬܐ ܦܠܚܚ ܡܘܝܕܠܐ، ܐܢܝ ܬܪܝ ܫܢ̈ܐ ܦܘܠܚܢܐ ܗܘܐ، ܒܘܫ ܙܘܕܐ، 2010 ܐܕܝܐ ܕܘܠܗ ܬܠܬ ܫܢ̈ܐ ܗܘܐ ܠܗ ܦܘܠܚܢܐ ܗܘܐ ܥܠ ܚܕ ܬܚܡܢܬܐ ܐܝܬ ܗܘܐ ܠܗ ܫܝܪܝܢ، ܚܕ ܟܬܒܐ ܡܘܫܟܚܬܐ ܗܘܐ ܫܡܗ ܝܠܗ The Little Lantern، ܠܫܢܐ ܣܘܪܝܝܐ ܬܘܪܓܡܘܚ ܠܡܦܝܕܐ ܙܥܘܪܬܐ، ܝܥܢܝ ܦܢܪ، ܠܡܦܝܕܐ، فانوس، ܡܘ ܒܥܝܢ ܬܢܝܬܘܢ ܠܗ. ܚܕ ܟܬܒܐ ܕܝܪܣܘܪ ܝܠܗ، ܚܕ story ܝܠܗ، origin ܕܝܗ ܝܠܗ Middle East، ܬܡܐ ܦܝܫ ܠܗ ܟܬܝܒܐ، ܐܝܢܐ ܦܝܫ ܠܗ ܒ30، ܙܘܕܐ ܡܢ 30 ܠܫܢ̈ܐ ܕܘܢܝܐ، ܒܣ ܡܢ ܚܕ ܟܬܒܐ international ܝܠܗ، ܚܕ ܡܢܕܝ ܣܘܕܢܐ ܝܠܗ. ܐܝܬܐ ܐܡܪܐ ܦܠܚܬ ܗܘܐ ܠܗ ܡܢ ܓܘܪܓ ܣܘܡܝ ܘܡܙܝܢܬ ܗܘܐ ܐܢܝ music ܒܝܢܐ ܡܬܘܝܐ ܥܠܗ، ܒܥܝ ܣܘܠܡܢܐ ܩܕ ܐܗܐ story ܬܢܝ ܠܗ ܒܕܪܩܕܐ ܘܒܛܠܬܐ. ܡܪܘܢܐ ܫܡܗ ܗܘܐ ܠܗ ܐܝܟ، ܡܘ ܝܠܗ، ballet theater presentation ܡܪܘܢܐ. ܚܕ ܡܢܕܝ ܝܠܗ ܩܕ ܗܡ ܓܘܗ ܛܠܬܐ ܐܝܬܢ ܘܗܡ ballet ܐܝܬܢ ܘܪܩܕܐ ܐܝܬܢ ܒܕܐܗܐ ܦܨܠܐ. ܐܝܬܐ ܥܠܬܐ ܕܚܕܘܬܐ ܝܠܗ ܡܢ ܒܬܪ ܕܐܢܝ ܡܢܕܝܢ̈ܐ ܗܘܐ ܠܗ ܐܗܐ ܫܢܬܐ، ܫܝܪܝܢ ܒܘܫ ܣܒܒ ܐܗܐ ܚܕ ܗܕܟܐ project ܥܒܕܬܐ، ܡܝܬ ܚܕ ܢܐ ballet ܓܘ ܗܕܟܐ stage ܓܘܪܬܐ، symphony ܒܠܡܒܕܐ stage ܚܪܓ ܪܒܐ. Usually ܬܢܐ ܩܐ ܒܢܝ̈ ܡܠܬܝ ܩܕ ܗܠ 100,000 دولار ܫܡܣܐ ܚܪܓ ܕܚܕ ܗܕܟܐ ܚܘܪܙܐ ܗܘܐ ܠܗ. So ܠܐ ܝܠܗ ܚܕ ܡܢܕܝ ܕܩܕ ܚܕ organization ܣܘܪܝܝܐ ܒܢܘܫ ܐܕܝܐ ܕܘܢܐ ܗܪ ܡܘܬܒܐ ܥܠ ܡܢܕܝ، ܥܠ screen. ܥܠ screen ܡܘܬܒܢܐ ܦܝܫܐ ܥܒܝܕܬܐ. ܐܡܐ ܐܗܐ ܫܢܬܐ، ܓܘܕܝ ܓܘܪܓ، ܝܡܐ ܕܫܝܪܝܢ ܩܕ ܝܠܗ ܫܬܦ ܠܗ ܚܕ ܣܪܝ grants، ܘܩܐ ܕܝܢ ܕܡܘܬܝܬ ܠܗ ܐܝܟ ܐܗܐ ܫܪܝܟܢܐ ܕMesopotamian Night، ܩܕ ܒܐܝܟ ܝܠܗ participation، cooperation ܒܝܠ ܬܪܝ ܕܐܢܝ ܫܘܬܐܣ̈ܐ ܩܕ ܐܗܐ ܡܢܕܝ ܦܝܫܐ ܠܗ ܗܘܝܐ. So far ܫܩܠܬ ܠܗ ܚܕ ܓܘܪܐ grant، 50,000 دولار، ܘgrant ܐܚܪܢܐ ܕܘܢܐ ܒܬܐ. ܘܐܗܐ ܡܢܕܝ ܒܥܝܚ ܥܒܕܚ ܠܗ، ܐܢܝ ܒܬ ܥܒܕܝ ܠܗ ܓܘ San Francisco، ܓܘ June 6 ܫܘܠܐ ܩܐ general audience، ܩܐ ܢܘܟܪ̈ܝܐ، ܩܐ ܟܠ ܚܕ ܒܬ ܗܘܝܐ ܚܕ city event. ܘܓܘ Mesopotamian Night ܐܚܢܢ ܥܒܕܚ customized، ܐܢܝ ܛܠܝܬ̈ܐ ܘܐܢܝ ܗܡܙܡܝܬ̈ܐ ܘܙܡܪܝܬ̈ܐ ܕܩܕ ܗܘܝ ܓܘ، ܒܬ ܗܘܝ ܠܫܢܐ ܣܘܪܝܝܐ. So ܚܕ ܡܢܕܝ ܝܠܗ ܩܕ ܐܢܐ ܪܒܐ ܒܫܘܪܐ ܫܡܣܢ ܩܕ ܚܕ ܒܠܟܐ first ever Assyrian production ܝܠܗ، ܚܕ ܛܠܬܐ ܐܬܘܪܝܬܐ ܘܪܩܕܐ ܘmusic ܕܓܘܗ ܩܕ ܗܡ artistic director ܝܠܗ ܚܕ ܐܬܘܪܝܐ، ܡܝܩܪܬܐ ܫܝܪܝܢ، ܘmusic ܟܬܒܢܐ ܡܝܩܪܐ ܓܘܪܓ ܣܘܡܝ ܝܠܗ ܐܬܘܪܝܐ، ܘproduction ܕܝܗ ܝܠܗ ܥܒܝܕܬܐ ܒܝܕ ܚܕ company ܩܕ ܝܠܗ ܡܪܘ ܐܬܘܪܝܐ ܝܢܐ، ܓܘܕܝ ܓܘܪܓ، ܘܗܪ ܗܕܟܐ ܦܘܠܚܢܐ ܡܢ ܕܝܢ as a Mesopotamian. So ܐܗܐ ܒܬ ܗܘܝܐ ܚܕ ܡܢ ܦܘܠܚܢ̈ܐ ܐܨܠܝ̈ܐ ܕܝܢ ܩܐ ܐܗܐ ܫܢܬܐ. ܪܒܐ ܚܝܫ ܠܗ ܩܕܡܝ ܫܘܠܢ̈ܐ already، ܘܐܢܐ ܒܚܫܒܢ ܓܗܐ ܩܕܡܬܐ ܕܐܘ ܡܢܕܝ ܩܕ ܣܘܠܡܢܘܟ ܗܘܐ ܩܕ ܐܗܐ ܚܘܪܙܐ ܕMesopotamian ܦܐܫ ܦܠܝܛܐ ܡܢ ܓܘ ܐܬܘܪ̈ܝܐ ܒܘܫ ܚܕ audience ܓܘܪܐ ܗܘܝ ܠܗ ܡܢܕܝ ܒܬ ܗܘܝܐ، ܣܒܒ ܚܕ ܣܗܡܐ ܡܢ ܕܐܗܐ grant ܩܕ ܦܝܫܬܐ ܝܠܗ ܫܩܝܠܬܐ ܢܝܫܘ ܐܗܐ ܒܬ ܗܘܝܐ ܩܕ ܐܗܐ ܚܒܪܐ story ܕܐܗܐ، ܩܕ ܐܗܐ ܚܘܪܙܐ ܗܘܝܐ ܠܗ ܦܝܫܐ ܡܘܕܝܬܐ ܩܐ ܟܠ، especially ܓܘ Bay Area، ܓܘ San Francisco، ܓܘ ܟܠ ܕܘܫܬܐ ܦܝܫܐ ܓܘܪܙܠܡ ܒܬ ܦܝܫܐ، ܣܒܒ ܐܝܬܢ ܚܕ company ܒܬ ܦܝܫܐ hire ܥܒܝܕܬܐ ܩܕ ܐܗܐ ܡܢܕܝ ܠܐ ܒܝܠܗ ܩܕܡܝܐ، ܝܥܢܝ ܗܡܙܡܝ، ܣܒܒ ܐܚܢܢ ܐܗܐ ܢܣܝܢܐ ܠܝܬ ܠܢ، ܠܐ ܟܐ ܒܕܐ ܐܝܟܐ ܓܪܬܒܩܐ ܕܡܢ ܡܝ ܗܡܙܡܝ ܕܡܘܕ ܩܕ ܐܗܐ ܡܢܕܝ ܒܣ ܒܙܝܩܐ. So ܐܗܐ ܒܬ ܦܝܫܐ ܬܘܢܝܬܐ، ܘܐܝܬ ܠܝ ܗܝܒܝ ܗܪ ܚܕ ܣܪܝ ܐܬܝܢ̈ܐ ܗܘܝ ܠܢ ܓܘ ܚܘܪܙܐ ܕܝܢ، ܠܐ ܟܠܗ ܐܙܠܝ ܥܠ San Francisco ܚܙܝ ܠܗ، ܠܐܟܐ ܐܬܝ ܚܙܝ ܠܗ ܚܘܪܙܐ ܕܝܢ، ܘܩܕ ܗܘܝܐ ܚܕ ܚܘܪܙܐ ܟܠܗ ܒܠܫܢܐ ܐܬܘܪܝܐ، ܒܬ ܗܘܝ ܠܢ ܐܗܐ choir ܕܝܢ ܒܬ ܗܘܝ ܠܗ ܫܪܝܟܢܘܬܐ ܓܘܗ ܩܐ ܙܡܪܝܬܐ ܩܕ ܗܘܝܐ ܓܘܗ. ܐܝܬܢ ܪܒܐ costumes ܕܗܘܝ ܓܘܗ ܓܘܠ̈ܐ ܩܕ ܐܝܬܢ ܣܝܢܐ ܕܡܬܘ̈ܬܐ ܫܘܠܐ ܩܕ ܒܥܝܚ ܐܢܝ ܓܘܠ̈ܐ ܕܐܬܘܪ̈ܝܐ ܕܝܢ ܗܘܝ. ܘܫܝܪܝܢ ܦܠܚܢ ܠܗ ܡܢ ܚܕ ܟܘܡܦܢܝܐ ܓܘ ܪܘܣܝܐ، ܩܕ ܫܘܠܐ ܐܠܗ ܐܢܝ ܓܘܠ̈ܐ ܟܠ ܬܡܐ ܦܝܫܝ design ܒܝܗ ܘܡܘܝܐ ܠܐܟܐ ܩܐ ܡܦܠܚܬܐ. So it's very exciting time. So ܐܚܢܢ ܠܐ ܒܠܐ ܩܕܡܝܐ ܝܠܗ ܒܘܬ ܕܐܕܝܐ ܕܝܘܝܕ ܠܐ ܒܢ ܒܚܠܛܐ، ܡܝܩܪܐ ܦܪܝܕ ܐܠܝܐ ܕܡܢܗ ܒܬ ܗܘܐ ܦܘܠܚܢܐ، ܠܐ ܝܠܗ ܕܘܙ ܠܐ؟ ܦܪܝܕ ܐܠܝܐ ܣܒܒ ܐܚܢܢ ܐܗܐ ܗܡܙܡܬܐ ܗܘܝܬ ܠܗ ܩܕ ܦܪܝܕ ܕܗܪ ܓܘ ܚܘܪܙܐ ܩܕ ܒܬ ܗܘܐ ܓܘ San Francisco، ܒܬ ܗܘܐ ܗܪ narrator ܬܡܐ ܒܬ ܗܘܐ، ܐܚܟܝ ܐܚܢܢ ܬܡܐ ܒܬ ܗܘܐ ܠܫܢܐ English. ܐܝܬ ܟܡܐ ܐܚܢܢ ܒܓܪܒܚ ܗܪ ܒܘܫ ܙܘܕܐ ܡܢ ܕܐܗܐ team ܕMesopotamian Night ܓܘ San Francisco ܕܚܕ ܫܪܝܟܢܘܬܐ ܗܘܝ ܠܢ، ܐܚܢܢ ܓܪܓ ܚܙܚ ܟܡܐ ܟܡ ܡܨܚ ܐܗܐ ܡܢܕܝ ܥܒܕܚ ܠܗ ܣܒܒ ܪܒܐ ܕܐܟܝ ܙܚܡܬ ܝܠܗ، ܒܥܝ ܐܢܫ̈ܐ ܐܙܠܝ ܬܡܐ practice ܥܒܕܝ ܫܘܠܐ، ܐܡܪܚ ܐܚܢܢ ܐܕܝܐ ܒܚܙܚ. ܐܝܢܐ ܐܚܢܢ ܐܗܐ ܝܠܗ set، so ܒܛܠܒܢ ܒܢܝ̈ ܡܠܬܝ ܗܬܡܢ ܐܬܝ ܐܗܐ ܚܘܪܙܐ ܚܙܝ ܠܗ، ܐܢܐ ܒܚܫܒܢ ܒܬ ܗܘܝܐ ܚܕ ܡܢܕܝ ܡܥܓܒܢܐ ܓܘ، ܣܒܒ ܐܗܐ ܚܘܪܙܐ ܒܬ ܐܙܠ international، ܣܒܒ ܫܝܪܝܢ ܒܝܕܥܝܐ ܝܠܗ ܐܢܝ ܡܢܕܝܢ̈ܐ ܕܐܟܝ ܦܠܚܐ ܠܗ، ܣܒܒ ܐܚܢܢ ܫܘܠܗ ܐܠܗ، ܠܝܠܐ ܒܝܘܡܐ ܥܠ ܕܐܗܐ ܡܢܕܝ ܥܕܢܐ ܡܬܒܝ ܠܗ، ܘܚܫ ܠܗ ܐܚܢܢ ܓܘܪ ܣܘܡܝ ܐܝܟ composer ܐܬܘܪܝܐ ܦܝܫ ܕܝܐ ܓܘ ܟܠ ܕܘܢܝܐ، ܐܝܟ ܚܕ ܡܢܕܝ ܝܠܗ ܩܕ ܛܥܘܢܬܗ، ܝܥܢܝ ܛܥܘܢܬܐ ܕܐܗܐ project ܕܝܢ ܝܠܗ basically. ܡܝܩܪܬܐ، ܓܘܪ ܣܘܡܝ ܡܓܝ ܓܘ Los Angeles ܠܐ ܚܝܐ؟ ܠܐ، ܓܘܪ ܣܘܡܝ ܟܐ ܗܘܐ ܓܘ Arizona، ܚܕ ܝܠܐ ܓܝܠܝ. Arizona. ܠܐ، ܚܙܝܘܢ ܒܝܕܥܝܘܢ، ܐܚܟܝ ܐܢܐ ܒܚܫܒܢ ܠܟ. ܐܝܢܐ ܚܕ ܨܦܝܘܬܐ ܕܐܗܐ ܬܢܚܢ ܚܘܪܙܐ ܕܒܝܬ ܢܗܪܝܢ، ܐܗܐ ܝܠܗ ܩܕ ܐܘܡܢ̈ܐ ܡܢ state ܦܪ̈ܝܫܐ ܦܪ̈ܝܫܐ ܒܫܡܥܐ ܝܘܚ ܒܙܐ، ܒܟܝܕܐ ܝܘܚ ܘܒܐܬܝܐ ܝܢܐ ܦܘܠܚܢܐ. ܙܐ ܐܗܐ ܓܘܢܩܐ ܓܘܪ ܣܘܡܝ ܩܕ ܦܩܘܕ ܠܗ، ܐܢܐ ܒܚܫܒܢ ܓܘ Los Angeles ܟܐ ܗܘܐ، ܟܘܢ ܐܝܬܠܢ ܚܕ ܕܪܝܐ ܓܘ Los Angeles. ܒܣ ܐܝܟܐ ܓܘ Arizona ܝܠܗ. Anyhow، ܐܢܐ ܒܚܫܒܢ ܡܢ ܩܕܡ ܕܐܙܠܚ ܩܕܡܝܐ ܒܗܡܙܡܬܢ، ܚܕ ܙܡܪܬܐ ܪܒܐ ܫܦܝܪܬܐ ܐܝܬܠܢ ܡܢ ܪܒܝ ܝܥܩܘܒ، ܒܟܝܕܢ ܡܢܘܟܘܢ ܘܒܛܠܒܢ ܡܢܘܟܘܢ ܓܫܩܢ̈ܐ ܡܘܚܒ̈ܐ، ܚܕ ܟܝ ܕܪܝܡܘܢ ܘܦܩܕܘܢ ܬܘܝܘܢ ܐܗܐ ܙܡܪܬܐ ܫܡܥܝܡܘܢ ܠܗ. ܢܬܐ ܕܕܘܡܝܐ ܕܡܠܐܟܝܬܐ ܡܢ ܕܪܕܐ ܒܠܝܠܝ، ܐܝܬܠܝ ܕܪܕܐ ܬܢܚܝܬܐ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ. ܓܘ ܛܘܪ̈ܢܐ ܓܘ ܕܫܝܬܐ ܡܢ ܕܪܕܐ ܒܠܝܠܝ، ܐܚܟܝ ܕܐܢܐ ܓܘ ܡܫܬܐ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ. ܓܘ ܪܘܠܐ ܓܘ ܫܘܫܢܐ ܡܢ ܕܪܕܐ ܒܠܝܠܝ، ܓܘ ܟܘܟܟܐ ܐܠܥܕܪܢܐ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ. ܓܢܬܘܢ ܛܝܠܝ ܗܡܪܐ ܠܝ ܡܢ ܕܪܕܐ ܒܠܝܠܝ، ܠܐ ܡܨܝ ܠܗܘܢ ܡܛܝ ܠܗܘܪܝ ܡܢ ܕܪܕܐ ܒܠܝܠܝ. ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ، ܡܪܐ ܠܝ ܒܓܘ ܒܬܘܠܬܐ ܡܢ ܕܪܕܐ ܒܠܝܠܝ. ܡܘܚܒ̈ܐ، ܒܗܝܒܝ ܝܘܢ ܐܗܐ ܙܡܪܬܐ ܗܘܝܬܘܢ ܡܘܚܒܘ، ܩܕ ܐܝܟ ܕܦܝܫܠܗ ܡܘܕܥܝܬܐ، ܙܡܪܬܐ ܕܪܒܝ ܝܥܩܘܒ ܝܠܗ، ܩܕ ܗܘ ܦܝܫܐ ܝܠܗ ܟܬܝܒܐ، ܘܗܪ ܒܗܝ ܥܕܢܐ ܙܡܪܐ ܕܐܗܐ ܝܗܘܐ ܡܝܩܪܐ ܐܬܘܪ ܣܘܪܫܘ. ܩܕ ܚܙܐ ܠܘܟܘܢ ܟܡܐ ܒܪܚܫܐ ܒܙܡܪܐ ܗܘܐ ܗܕܟܐ، ܡܒܣܘܡܐ ܗܘܐ ܒܙܡܪܬܗ ܘܡܘܕܝ ܠܐ ܚܘܝܡܐ ܓܘܢܩܐ ܕܝܠܗ. Anyhow، ܐܕܝܐ، ܡܝܩܪܐ ܕܝܒܝܕ، ܡܝܩܪܐ ܬܘܢܝ ܡܘܕܟܪܗ ܩܕ ܚܕ ܚܘܪܙܐ ܒܬ ܗܘܐ ܠܢ ܩܕ ܝܠܗ Little Lantern. ܐܝܬܐ ܐܕܝܐ ܒܥܝܢ ܚܙܝܢ ܫܒܘܩ ܡܢ ܕܐܝܐ ܚܘܪܙܐ، ܐܝܬ choir ܡܢܕܪܫ ܙܡܪܝܐ ܒܬ ܗܘܐ ܠܗ ܝܢ ܠܐ، ܘܡܘܕܝ ܡܢܕܝܢ̈ܐ ܬܚܡܘܢܬܘܢ، ܕܗܘܐ ܠܢ ܙܡܪ̈ܐ ܐܪ̈ܚܐ ܝܢ ܠܐ؟ ܦܩܕ ܡܣܡܪ. ܟܠܝܡܘܢ ܫܪܐ ܡܢ choir، ܐܕܝܐ ܬܚܡܢܬܢ، ܗܠܐ ܠܐ ܝܘܚ ܦܘܪܩܘ، ܐܝܢܐ ܬܚܡܘܢܐ ܩܐ ܟܡܐ ܙܡܪ̈ܝܬܐ ܕܗܘܐ ܠܢ ܩܐ choir، ܫܒܘܩ ܡܢ ܕܐܗܐ ܕܠܬܐ، ܐܪܒܥܐ ܚܡܫܐ ܙܡܪ̈ܝܬܐ ܕܗܘܝ. ܐܚܟܝ ܠܐ ܝܘܢ ܒܝܕܥܝܐ ܬܢܢ ܡܓܕ ܐܗܐ ܡܢܕܝ ܐܝܟܐ ܒܪܚܫܚ ܒܝܗ ܟܘܢ ܗܠܐ ܠܐ ܝܘܚ ܦܘܪܩܘ. ܐܝܢܐ ܬܚܡܢܬܐ ܩܐ ܝܠܗ ܐܗܐ ܕܠܬܐ ܕܒܬ ܗܘܝ ܠܗ ܣܗܡܐ ܩܐ choir، ܘܡܢܕܪܫ ܣܒܒ ܠܐ ܝܘܚ ܒܝܕܥܝܐ ܩܐ ܐܕܝܐ ܐܗܐ ܕܠܬܐ ܡܘܓܒ ܕܦܠܛܐ ܟܡܐ ܡܢ ܓܢܬ̈ܐ choir ܒܬ ܫܪܝܟܝ ܓܘ ܕܐܗܐ ܡܢܕܝ، ܐܝܢܐ for sure ܒܬ ܗܘܝ ܠܗ ܟܡܐ ܬܟܟ̈ܐ ܝܐ ܩܛܥ̈ܐ ܩܐ، ܝܐ ܒܠܟܐ ܟܠ choir involve ܝܐ ܫܪܝܟܝ ܓܘ ܕܐܗܐ ܡܣܠܐ ܝܐ ܒܠܟܐ ܚܕܟܡܐ ܓܢܬ̈ܐ ܫܪܝܟܝ. ܐܝܢܐ ܒܚܫܒܢ ܐܗܐ ܫܢܬܐ ܒܪܢܡܐ ܩܐ choir ܪܒܐ ܒܘܫ ܙܘܕܐ ܓܪܘܝܐ ܡܢ ܫܢܬܐ ܕܥܒܪ، ܐܢ ܘܡܢܕܝ ܬܚܡܢܬܐ ܩܐ ܝܠܗ، ܗܠܐ ܓܘܪܐ ܬܘܢܝ ܠܘܟܘܢ، ܐܚܢܢ ܐܗܐ ܫܢܬܐ ܕܥܒܪ ܐܝܬ ܗܘܐ ܠܢ، ܝܥܢܝ، ܗܠܐ ܫܢܬܐ ܩܐ ܓܘܘܟ ܘܐܗܐ ܒܪܢܡܐ، ܩܘܪܒܐ ܕ50 ܓܢܬ̈ܐ ܫܘܪܟ ܠܗܘܢ ܓܘ choir. ܐܝܬܐ ܬܚܡܢܬܢ ܝܠܗ ܩܐ ܡܨܚ ܐܗܐ ܡܡܛܝܚ ܠܗ ܥܠ 100 ܓܢܬ̈ܐ ܘ ܡܓܕ ܒܥܝܢ ܚܦܛܢ ܩܐ ܓܢܬܝ ܩܐ ܡܚܘܒܐ ܝܢܐ music، ܡܚܘܒܐ ܝܢܐ ܩܐ ܫܪܝܟ ܓܘ ܕܐܗܐ ܡܢܕܝ، ܐܬܝ ܩܕܡܝܐ. ܐܚܢܢ ܪܒܐ ܟܬܘܢܝܬܐ ܓܪܝܫ ܠܢ ܐܗܐ ܫܢܬܐ، ܣܒܒ ܫܢܬܐ ܕܩܕܡܝܬܐ ܝܗܘܐ، ܪܒܐ ܡܢܕܝܢ̈ܐ ܠܐ ܝܘܚ ܗܘܐ ܒܝܕܥܝܐ ܡܘ ܓܪܓ ܐܙܠ ܩܕܡܝܐ، ܘܒܒܫܪܬܐ ܕܓܢܢ ܘܒܗܝܪܬܐ ܚܕܟܡܐ ܦܪ̈ܨܘܦܐ، ܡܢܕܝܢ̈ܐ ܪܒܐ ܒܘܫ ܗܣܢܝܐ ܒܝܠܗܘܢ، ܐܠܐ ܕܚܫܢܐ ܩܕܡܝܐ، ܘܡܓܕ ܐܝܬ ܠܢ ܐܗܐ ܢܣܝܢܐ، ܐܗܐ ܡܢܕܝ ܩܐ ܟܡܨܚ ܡܢܕܝܢ̈ܐ ܪܒܐ ܒܘܫ ܫܦܝܪ̈ܐ، ܪܒܐ ܒܘܫ efficient ܠܒܠܚ ܠܗܘܢ ܩܕܡܝܐ، ܘܒܥܝܢ ܛܠܒܢ ܩܐ ܒܘܫ ܓܢܬ̈ܐ ܐܬܝ ܫܪܝܟܝ ܓܘ ܕܐܗܐ ܡܢܕܝ، ܘܓܢܗ ܒܬ ܚܙܝ ܩܐ ܟܡܐ ܡܪܐ ܝܘܬܪܢܐ ܡܢܕܝ ܝܠܗ ܩܐ ܗܐ ܫܪܝܟܝ ܓܘ ܚܕ ܒܪܢܡܐ ܩܐ ܚܕ ܢܝܫܐ ܪܒܐ ܫܦܝܪܐ ܐܝܬ ܠܗ، ܝܕܥܬ ܩܐ ܓܢܬ̈ܐ ܩܐ ܚܕܪ̈ܘܢܘܟ ܝܢܐ ܩܐ ܕܘܣܬܘܟ، ܘܒܕܐܗܐ ܒܪܢܡܐ ܐܢܐ ܒܚܫܒܢ ܪܒܐ ܒܘܣܡܐ ܒܕ ܐܢܫ̈ܐ ܡܠܬܢ ܒܬ ܠܒܠܝ. So ܐܗܐ ܡܢ ܓܒܐ ܕchoir، ܡܢ ܓܒܐ ܕܡܢܕܝ، ܒܬ ܗܘܝ ܠܢ ܚܕ ܙܡܪܐ ܩܐ ܐܕܝܐ ܗܡܙܘܡܚ ܡܢܗ ܩܐ ܚܝܠܐ ܕܐܠܗܐ ܐܘ ܡܢܕܝ ܒܬ ܐܬܝ، ܚܕܟܡܐ ܙܡܝܪ̈ܬܐ ܒܬ ܙܡܪ، ܡܢܕܝ ܬܘܡܡܘ ܚܕ ܡܢܕܝ ܒܥܝܚ ܬܢܚ ܡܢܝ ܝܠܗ. ܐܚܪܢܐ، ܡܝܩܪܐ ܦܪܝܕ ܫܒܬ ܥܒܪܐ ܐܡܝܪܗ، ܠܐ finalize ܝܢ ܠܐ ܟܠܢܐܝܬ ܠܐ ܝܠܗ ܒܩܪܐ، ܡܝܩܪܐ ܐܘܓܝܢ ܒܝܬ ܣܡܘ. ܝܠܗ ܗܘܡܙܡܐ ܩܘܒܠܘ ܠܗ ܩܕ ܫܪܝܟ ܥܡܢ ܘܒܙܡܪ، ܐܢܝ ܙܡܪ̈ܝܬܐ ܒܙܡܪܘܢ ܒܕܪܝ ܙܐ ܬܪ ܐܚܢܢ ܡܘܝܘܚ ܝܠܗ ܩܕ ܐܚܢܢ ܕܐܟܝ ܒܢܝ̈ ܡܠܬܢ ܒܝܕܥܝܐ ܝܢܐ ܐܚܢܢ ܐܗܐ form، ܐܗܐ ܫܟܠܐ ܕsymphony orchestra ܡܝܘܚ ܓܘ ܙܡܪ̈ܝܬܐ، ܓܘ، you know، ܟܠ ܡܢܕܝܢ̈ܐ ܩܕ ܥܒܕܚ، ܒܚܫܒܚ، ܐܚܢܢ ܒܚܫܒܚ ܐܗܐ ܐܘ form ܕܘܙ ܝܠܗ ܩܕ ܫܡܨܐ ܡܪܡܠܐ ܐܘܡܢܘܬܢ ܒܘܫ ܠܩܕܡܝܐ. ܐܝܬ ܗܪ ܒܕܐܗܐ ܓܘܪܐ ܩܘܒܠܘ ܠܗ، so ܚܕ ܐܘܡܢܐ، ܚܕ ܡܝܘܙܝܟܘܪܢ ܐܬܘܪܝܐ ܡܢܕܪܫ assigned ܬܘܕܐ ܩܕ ܐܢܝ ܟܠ arrange ܥܒܕ ܠܗܘܢ. ܐܝܬܠܢ ܗܝܒܝ ܐܚܪܢܐ ܡܢܕܪܫ ܚܕ ܚܘܪܙܐ ܡܢܬܝܢܐ ܕܗܘܝ ܠܢ. ܐܢܐ ܚܕ ܫܗܕܐ ܒܥܝܢ ܝܗܒܢ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܚܘܪܙܐ 2014 ܡܢܕܪܫ ܒܬ ܗܘܐ ܓܘ California Theater، ܩܕ ܚܙܐ ܠܘܟܘܢ ܟܡܐ ܫܦܝܪܬܐ، ܟܡܐ ܠܚܘܡܬܐ، ܟܡܐ ܒܪܝܙܐ ܫܘܠܢܐ ܩܕܡܝܐ ܒܪܚܫܐ. ܐܚܟܝ ܚܕ ܒܥܘܬܐ ܐܝܬܠܝ ܡܢܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܬܐ ܠܘܟܘܢ ܫܘܪܟ ܠܘܟܘܢ ܥܡܢ ܒܥܕܢܐ ܥܒܘܪܘܢ ܓܘ صالون. ܠܐ ܟܠܝܡܘܢ ܩܡ ܬܪܥܐ، ܚܪܬܐ ܚܕܟܡܐ ܡܢ ܚܘܪܙܐ ܬܘܪܩܠܐ ܒܐܬܝܐ ܝܠܗ ܓܒܗ. ܘܗܪ ܒܗܝ ܥܕܢܐ ܕܐ ܡܢܕܪܫ ܐܝܟ ܬܚܡܢܬܐ ܝܠܗ ܩܕ ܓܘ ܚܘܪܙܐ ܕܫܢܬܐ ܕܥܒܪ ܝܢ 2013 ܩܕ ܚܘܪܙܐ ܐܚܪܝܐ ܝܗܘܐ، orchestra on stage ܝܗܘܐ. ܐܝܢܐ ܩܐ ܐܗܐ ܫܢܬܐ، ܩܐ 2014، ܬܚܡܢܬܐ ܝܠܗ ܩܕ orchestra ܕܘܝܢܝ ܒܩܪܝܐ ܝܢܐ pit، ܕܘܝܢܝ ܐܠܬܚ. ܐܝܬ ܐܢܝ ܛܠܢ̈ܐ ܘܬܢܚ choir ܙܡܪ̈ܐ، ܐܢܝ ܟܠ ܒܬ ܗܘܝ on stage ܘܒܘܫ ܨܦܝܝ ܩܠܐ ܒܬ ܐܬܐ ܩܐ ܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ ܩܕ ܬܡܐ ܒܫܪܝܟܝܬܘܢ ܥܡܢ. ܒܚܝܠܐ ܕܐܠܗܐ. ܡܝܩܪܐ، ܐܢܐ ܒܚܫܒܢ ܠܐܟܐ ܡܢܕܪܫ ܚܕ break ܙܥܘܪܬܐ ܒܬ ܫܩܠܚ. ܐܝܬܠܢ ܚܕ video ܡܢ ܡܝܩܪܬܐ ܣܬܠܐ، ܩܕ ܚܕ ܐܘܡܢܝܬܐ، ܗܐ، ܡܚܠܝܬܐ، ܐܢܐ ܚܕ ܚܠܛܐ ܥܒܕ ܠܝ، ܦܝܫ ܠܝ ܡܘܢܚܣܐ ܡܢ control room. ܩܕ ܐܚܢܢ ܐܕܝܐ ܐܝܬܠܢ ܚܕ video ܡܢ Doctor Peter Kuriakos، ܩܕ ܩܬܘܟܘܢ ܒܬ ܡܚܙܝ ܠܗ، ܠܬܘܕܐ ܐܝܐ ܝܠܗ ܩܕ ܚܕ ܡܢ ܣܢܕܢ̈ܐ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ ܝܠܗ Doctor Peter Kuriakos، ܩܕ ܗܘ ܪܒܐ ܒܣܝܡܐ، ܘܗܪ ܒܗܝ ܥܕܢܐ ܐܚܢܢ ܒܗܝܒܝ ܝܘܚ ܒܬ ܗܘܝ ܠܢ ܐܢܫ̈ܐ ܒܘܫ ܙܘܕܐ ܡܢ Doctor Peter Kuriakos ܩܕ ܐܬܝ ܗܘܝ ܣܢܕܢ̈ܐ ܕܐܗܐ ܚܘܪܙܐ. ܐܝܢܐ ܡܢ ܩܕܡ ܕܐܙܠܚ ܡܫܡܥܚ ܠܗ ܐܗܐ، ܬܢܚ interview، ܗܡܙܡܬܐ ܡܢܗ ܩܬܘܟܘܢ، ܒܥܝܢ ܝܗܒܢ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܘܦܪܝܫܐܝܬ ܣܝܥܬܐ ܕܐܘܡܢܝ̈ܐ، ܩܕ ܩܐ ܒܘܬ ܡܢܝܚܬܐ ܕܐܚܘܢܗ، ܐܝܬܠܢ ܗܝܒܝ ܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ ܩܐ ܦܝܫܢ̈ܐ ܕܗܘ ܡܢܚܐ ܘܩܐ ܟܠ ܕܘܣܬܗ ܘܚܙܡܢܗ. ܐܕܝܐ ܐܢ ܒܣܡܐ ܠܘܟܘܢ ܬܡܪ ܡܝܕܘܠܗ ܫܡܥܚ ܠܗ ܐܗܐ ܗܡܙܡܬܐ. Doctor Peter Kuriakos ܝܠܗ ܚܕ ܗܝܪܢܐ ܩܐ ܣܝܥܬܐ ܕܥܘܕܪܢܐ ܗܪ ܒܗܝ ܥܕܢܬܐ ܩܐ Mesopotamian Night، ܒܫܢ̈ܐ ܗܘܐ ܠܗ ܥܡܢ، ܗܘܝܬ ܒܣܝܡܐ ܩܕ ܡܢܕܪܫ ܦܘܩܕܬܘܢ ܩܐ ܚܘܪܙܐ ܕܐܕܠܝܠܐ. Doctor، ܐܢ ܒܣܡܐ ܠܘܟ، ܚܕܟܐ ܬܢܝ ܠܝ ܡܘ ܓܘܪܐ ܗܘܐ ܠܗ ܥܠܬܐ ܩܕ، ܡܘ ܝܗܘܐ ܥܠܬܐ ܩܕ ܐܢܬ ܫܘܪܐ ܠܘܟ ܫܪܘܟܐ ܓܘ ܕܐܗܐ ܚܘܪܙܐ، ܘܡܘ ܬܚܡܘܢ ܒܣ ܚܘܪܙܐ ܘܡܘ ܒܥܝܬ ܬܢܝܬ ܩܐ ܦܪ̈ܨܘܦܐ ܩܕ ܗܠ ܐܕܝܐ ܠܐ ܝܢܐ ܐܬܝܐ، ܝܢ ܡܘ ܓܘܪܐ ܟܐ ܡܨܝ ܗܝܪܝ ܩܐ ܕܐܗܐ ܚܘܪܙܐ؟ ܗܘܝܬ ܒܣܝܡܐ، ܚܘܪܙܐ ܗܡܫܐ ܫܦܝܪܐ ܠܕܪܓܐ ܥܠܝܐ، ܚܕ ܚܘܪܙܐ ܝܠܗ ܕܐܝܬ ܠܗ ܐܣܘܪܐ ܒܚܕܬܬܐ ܕܐܘܡܢܘܬܐ ܘܝܗܒܠܬܐ ܕܚܝܘܬܐ ܩܐ ܐܘܡܢܘܬܐ ܕܝܢ ܘencourage ܒܬ ܐܘܡܢܘܬܐ. ܐܢܐ ܒܚܫܒܬܝ ܝܠܗ ܗܘ ܢܪܒܐ ܕܦܓܪܐ ܕܐܗܐ ܐܘܡܬܢ، ܕܡܪܥܫ ܠܗ ܘܡܚܙܐ ܓܢܒܪܘܝܬ̈ܐ ܘܒܨܘܪܘܝܬ̈ܐ ܙܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܒܐܘܪܚܐ ܕܕܪܡܐ ܝܢܐ، ܒܐܘܪܚܐ ܕܙܡܪܐ ܝܢܐ، ܒܐܘܪܚܐ ܕܫܥܪܐ ܝܢܐ، ܒܐܘܪܚܐ ܕܥܒܘܕܘܝܬ̈ܐ. ܐܢܐ ܒܚܫܒܢ ܐܗܐ Mesopotamian Night ܝܠܗ ܚܕ ܚܘܪܙܐ ܪܒܐ ܡܢܬܝܢܐ، ܣܒܒ ܒܡܛܝܐ ܝܠܗ ܥܠ ܟܠܗ ܐܬܘܪ̈ܝܐ ܕܠܐ ܬܦܘܬ، ܡܝܬܘܝܐ ܝܠܗ ܡܢܕܪܫ ܟܕ ܐܢܝ ܚܝܐ ܘܐܢܝ ܕܝܢܐ ܡܘܢܝܚܐ ܙܐ ܒܝܗܒܐ ܝܠܗ ܗܘ ܐܝܩܪܐ ܕܠܙܡ ܝܠܗ ܩܐ ܕܝܗܝ. ܩܕ ܐܬܝ ܡܚܙܝ ܐܡܢ̈ܐ ܕܝܗܝ ܫܦܝܪ̈ܐ، ܩܕ ܥܒܕܝ encourage ܩܐ ܝܠܢ ܘܒܢܬܢ ܒܕܥܬܝܕ، ܩܕ ܐܘܦ ܐܢܝ ܝܕܥܝ ܩܕ ܐܗܐ ܐܘܡܬܐ ܡܬܘܝܐ ܝܠܗ ܐܝܩܪܐ ܠܗܕܟܐ ܓܢܬ̈ܐ ܐܡܢ̈ܐ ܫܦܝܪ̈ܐ. So ܐܢܐ ܒܬܚܡܢܬܝ ܝܠܗ ܐܗܐ message ܒܥܝܢ ܡܡܛܢ ܩܐ ܐܚܘܢܘ̈ܬܝ ܚܬܘ̈ܬܝ ܕܝܢܐ professionals، ܐܢ ܒܣܡܐ ܠܘܟܘܢ ܚܕ ܥܒܕܐ ܪܒܐ ܫܦܝܪܐ ܝܠܗ، ܡܢܬܝܢܐ ܝܠܗ، ܡܪܡܢܐ ܕܪܝܫܐ ܝܠܗ، ܚܩܪܐ ܝܠܗ. ܟܠ ܚܕ ܡܢܘܟܘܢ ܒܐܘܪܚܐ ܕܓܢܗ، ܒܡܨܝܬܐ ܕܓܢܗ، ܐܢ ܒܣܡܐ ܠܘܟܘܢ ܗܝܪܘܢ ܠܗ، ܣܢܘܕܘܢ ܠܗ، ܐܢܐ ܒܚܫܒܢ ܫܢ̈ܐ ܪܒܐ ܫܦܝܪ̈ܐ ܘܒܪܢܐ ܒܬ ܗܘܝ ܩܐ ܐܘܡܬܢ ܐܬܘܪܝܬܐ. ܕܘܙ ܝܠܗ. ܗܘܝܬ ܐܢܬ ܪܒܐ ܒܣܝܡܐ ܩܐ ܟܠ ܗܝܪܝܬܘܟ، ܘܗܝܒܝ ܐܝܬ ܠܝ ܚܕ ܠܝܠܐ ܪܒܐ ܨܦܝܝ ܒܬ ܡܥܒܪܚ ܡܘܝܕܠܐ. ܐܝܬܠܘܟ ܚܕ ܡܢܕܝ ܐܚܪܢܐ ܩܕ ܬܢܝܬ ܩܐ ܓܫܩܢ̈ܐ؟ ܐܚܟܝ ܡܒܣܡܘܢ، ܗܘܝ ܠܘܟܘܢ ܚܕ ܪܡܫܐ ܫܦܝܪܐ، ܒܚܫܒܢ ܐܗܐ ܪܡܫܐ ܩܐ ܫܢ̈ܐ ܕܒܐܬܝܐ ܝܠܗ ܒܬ ܗܘܝ ܓܘ ܕܟܪܐ ܕܝܢ. ܗܘܝܬܘܢ ܪܒܐ ܒܣܝܡܐ ܩܐ ܟܬܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܗܘܝܬܘܢ ܒܣܝܡܐ. ܐܝܟ ܚܙܐ ܠܘܟܘܢ، ܐܣܝܐ ܦܝܬܪ ܩܘܪܝܩܘܣ ܪܒܐ ܚܘܒܐ ܐܝܬ ܠܗ، ܘܐܝܟ ܕܐܡܝܪܝ ܗܡܫܐ ܣܢܝܕܐ ܝܠܗ ܩܐ ܕܐܗܐ ܚܘܪܙܐ ܘܗܘ ܒܣܝܡܐ، ܘܗܪ ܒܗܝ ܥܕܢܐ ܒܥܝܢ ܡܘܕܢ ܠܘܟܘܢ ܩܕ ܐܚܢܢ ܣܢܝܩܐ ܕܪܒܐ ܐܢܫ̈ܐ ܡܐܟ ܐܣܝܐ ܦܝܬܪ ܩܘܪܝܩܘܣ ܝܘܚ. ܐܝܬܠܢ، ܗܘ ܒܥܝܢ ܡܘܕܢ ܠܘܟܘܢ ܩܕ ܐܝܬܠܢ ܐܢܫ̈ܐ ܡܢ ܫܝܟܓܘ ܐܝܬܠܢ ܩܕ ܒܣܢܕܐ ܝܢܐ ܚܘܪܙܐ ܘܫܪܟܐ. ܐܕܝܐ ܚܕ ܡܢܕܝ ܐܢܢܩܝܐ ܩܕ ܐܢܐ ܗܡܫܐ ܓܘ ܬܚܡܢܬܝ ܗܘܝܬܐ ܝܠܗ، ܡܢ ܬܪܘܝܟܘܢ ܕܒܩܪܢ، ܟܐ ܡܨܝܬܘܢ ܒܢܘܒܐ ܓܘܘܒ ܝܗܒܝܬܘܢ. ܐܚܢܢ ܓܘ ܚܘܪܙܐ ܕ2013، ܗܠ ܕܗܝ ܕܘܟܐ ܕܐܢܐ ܒܝܕܥܝܢ، ܚܕܟܡܐ ܥܕܢܐ ܚܠܛܐ ܐܝܬ ܗܘܐ ܠܢ. ܚܕܟܡܐ ܥܕܢܐ ܟܐ، ܐܝܟ ܕܐܡܪܝ، ܟܠ ܕܦܠܚ ܟܐ ܚܠܛ، ܟܠ ܕܠܐ ܦܠܚ ܠܐ ܚܠܛ. ܐܝܬ ܐܝܐ ܝܠܗ ܩܕ ممكن ܠܐ ܡܘܕܝܬܘܢ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܐܢ ܚܠܛܐ ܐܚܬܘܢ ܚܙܝܐ ܠܘܟܘܢ ܘܡܘܕܝ ܐܘܪܚܐ ܡܘܫܟܚܝܬܘܢ ܩܕ ܐܢܐ ܚܠܛܐ ܠܐ ܩܕܡܝ ܐܚܪܢܐ. ܐܚܢܢ ܐܗܐ ܝܠܗ ܚܕ ܡܢܕܝ ܓܫܩܬܐ ܦܪܨܘܦܝܬܐ. ܦܪܨܘܦܝܬܐ ܝܠܗ، ܕܘܙ ܝܠܗ. ܚܙܝ ܠܗ، ܐܢܐ ܦܪܨܘܦܝܬ ܗܡܫܐ ܒܥܝܢ ܐܗܐ ܚܘܪܙܐ ܚܕܟܡܐ ܒܘܫ ܟܪܝܐ ܗܘܐ. ܝܥܢܝ ܐܡܨܚ ܥܠ ܥܕܢܗ ܫܪܚ ܘܦܪܩܚ، ܣܒܒ ܐܢ ܪܒܐ ܒܪܝܟܐ ܝܠܗ ܐܝܬ ܠܗ ܟܡܐ ܡܢܕܝܢ̈ܐ، ܐܢܫ̈ܐ ܫܪܫܘܝܐ ܝܢܐ، ܐܝܬ ܠܗ ܚܪܓܐ ܕܚܘܪܙܐ ܒܙܝܕܐ، ܣܒܒ ܟܠ ܐܢܝ ܦܪ̈ܨܘܦܐ ܕܬܡܐ ܝܢܐ ܦܠܚܢܐ behind scene، ܡܢ stage ܝܢܐ، ܡܢ ܕܗܝ ܐܘܢܐ ܝܢܐ ܩܕ ܬܡܐ ܝܢܐ، ܐܢܐ ܬܡܘܡܢܐ ܙܘܙ̈ܐ ܩܐ ܕܝܢ. So ܐܝܐ ܒܓܪܒܚ ܡܢܕܪܫ ܗܪ ܡܪܚ، ܐܝܢܐ ܗܪ ܚܕܟܡܐ ܗܪ ܚܘܪܙܐ ܒܪܝܟܐ ܝܠܗ، ܐܝܬ ܒܓܪܒܚ ܚܘܪܙܐ ܓܢܗ ܡܢ 3 ܣܥܬ ܡܢ ܫܪܝܬܐ ܠܦܪܩܬܐ ܠܐ ܗܘܐ. ܓܘ ܕܐܘܐ 2 ܣܥܬ ܒܘܫ ܙܘܕܐ music ܠܐ ܝܠܗ. People ܓܕ ܐܚܢܢ ܚܕܟܡܐ ܡܢܝܚܬܐ ܝܗܒܚ ܩܐ ܐܢܫ̈ܐ. ܐܢܝ auction ܗܡܫܐ ܚܕ ܡܢܕܝ ܐܢܢܩܝܬܐ ܗܘܝܬ ܠܗ ܩܕ ܐܢܝ ܐܘܡܢܘܝܬ̈ܐ ܚܙܘܐ، visual arts ܡܚܙܘܝܐ ܡܢܕܝܢ̈ܐ، ܗܡ ܚܕ ܙܘܙ̈ܐ ܨܦܝܝ raise ܥܒܕܚ ܩܐ ܣܝܥܬܐ ܕܪܢܐ، ܘܗܡ ܕܐܢܝ ܐܘܡܢ̈ܐ ܐܚܪ̈ܢܐ ܡܕܘܥܚ، ܘܗܕܟ ܗܪ ܬܘܕܚ ܠܗ ܡܢܕܪܫ. ܐܝܐ ܚܕ ܡܢܕܝ ܝܠܗ ܐܢܐ ܚܙܝܘܢ. ܡܢܕܝܢ̈ܐ ܐܚܪ̈ܢܐ ܗܡܫܐ ܡܢܕܝܢ̈ܐ technical، ܟܠ ܫܢܬܐ ܣܒܒ ܚܘܪܙܐ ܚܕܟܡܐ ܒܘܫ complicated ܥܒܝܕܘܚ، ܒܘܫ ܚܕܟܡܐ ܟܬܒܝ ܝܢܐ. ܐܢܝ technical ܪܒܐ ܡܢܕܝܢ̈ܐ ܒܣ ܩܠܐ ܗܡܙܡ ܡܢܕܪܫ ܒܓܪܒܚ ܪܒܐ ܒܘܫ ܒܠܐ ܡܣܡܚ ܩܙܚ ܩܠܐ ܡܘܕ ܒܘܫ ܨܦܝܝ، ܒܚܕ quality ܒܘܫ ܨܦܝܝ ܡܝܬܚ ܠܗ ܩܐ ܒܢܝ̈ ܥܡܢ ܓܘ صالون. ܕܐܟܝ ܐܡܪܘܟ ܐܫܝܬܐ ܐܢ choir ܡܢܕܝ، orchestra ܡܬܚ ܠܗ ܓܘ pit، ܒܠܟܐ ܐܚܢܢ ܐܢ ܬܐ choir ܘܙܡܪ̈ܐ ܐܚܪ̈ܢܐ ܩܠܐ ܚܕܟܡܐ ܒܘܫ، ܐܢܫ̈ܐ ܒܥܝܐ ܝܢܐ ܒܘܫ connect، ܒܘܫ ܗܘܝ ܠܗ ܝܣܘܪܐ ܡܢ ܙܡܪܐ ܘܡܢ choir، ܒܠܟܐ ܕܐܗܐ ܡܢܕܝ ܥܒܕܚ ܠܗ. ܡܢܕܝܢ̈ܐ ܐܚܪ̈ܢܐ ܐܢܬ ܡܘ ܐܡܪܬ، David، ܡܘ ܒܚܙܝܬ؟ ܒܝܕܥܝܐ ܝܬܘܢ ܐܢܐ ܬܐ ܐܗܐ برنامج ܐܢܐ ܒܚܫܒܢ ܓܪܘܒܐ ܩܐ ܚܕ برنامج ܪܒܐ ܓܢܒܪܬܐ، ܚܕ برنامج ܓܘܪܬܐ، ܕܐܟܝ ܒܗܝ ܥܕܢܐ resources ܡܢܕܝܢ̈ܐ ܩܐ ܐܝܬܠܢ ܒܨܘܪܐ ܝܢܐ. So، ܗܘ ܓܘܪܐ ܩܐ ܒܠܟܐ ܠܒܢ ܒܛܠܒܐ ܝܠܗ ܡܢܕܝܢ̈ܐ ܩܐ ܓܪܓ ܐܙܠܝ ܩܕܡܝܐ، ܠܐ ܝܢܐ ܒܫܐ ܩܕܡܝܐ. ܩܐ ܛܘܦܣܐ choir ܐܚܢܢ ܐܚܟܝ ܚܕ rehearsal ܐܝܬ ܗܘܐ ܠܢ ܡܢ orchestra، ܝܗܘܐ ܚܕ ܝܘܡܐ ܩܕܡ برنامج ܘܚܕ rehearsal ܐܚܪܬܐ ܐܝܬ ܗܘܐ ܠܢ ܡܢ ܩܕܡ concert. ܚܘܒ، ܪܒܐ ܫܦܝܪܬܐ ܕܗܘܝܐ ܗܘܐ ܐܢ ܗܘܝ ܗܘܐ ܠܢ ܙܘܙ̈ܐ ܒܘܫ ܙܘܕܐ ܘܥܕܢܐ ܗܘܝ ܗܘܐ ܠܢ ܒܠܟܐ ܬܪܝ ܝܘܡܢ̈ܐ rehearsal ܡܬܚ ܠܗܘܢ. So، ܥܠ ܕܐܢܝ ܡܢܕܝܢ̈ܐ ܐܕܝܐ ܕܘܚ ܗܡܙܘܡܐ ܓܫܘܩܚ. ܘܚܕ ܡܢܕܝ ܐܚܪܢܐ ܩܐ ܩܘܡ ܠܗ ܐܫܝܬܐ، ܡܢܕܪܫ ܐܡܪܢ، ܐܝܢܐ ܓܢܬ̈ܐ ܩܐ ܫܪܘܟܐ ܝܢܐ ܩܐ ܓܘ ܦܘܠܚܢܐ ܒܨܘܪܐ ܝܢܐ، ܒܠܟܐ ܗܘ ܓܘܪܐ ܩܐ ܓܪܓ ܡܣܡܚ ܒܠܐ ܥܠ quality برنامج ܠܐ ܝܗܘܐ ܬܡܐ ܫܘܦܗ. ܐܝܢܐ ܡܢܕܪܫ ܐܚܢܢ ܒܥܝܚ ܝܗܒܚ ܥܕܢܐ ܦܪܣܬ ܩܐ ܡܠܬܢ ܩܐ ܐܝܬܠܗܘܢ ܐܗܐ ܚܘܒܐ ܒܥܝ ܫܪܝܟܝ. ܚܕܟܡܐ ܥܕܢܝ̈ܐ ܒܘܬ ܚܛܪ ܕܐܗܐ ܡܢܕܝ، ܚܕܟܡܐ ܡܢܕܝܢ̈ܐ ܩܐ ܠܐ ܓܪܓ ܐܙܠܝ ܗܘܘ ܩܕܡܝܐ، ܚܫܢ ܗܘܘ ܩܕܡܝܐ. So ܒܘܬ ܕܐܗܐ ܚܛܪ ܐܫܝܬܐ ܩܐ ܒܚܙܝܐ ܝܬܘܢ ܐܚܢܢ ܓܘܪܒܐ ܚܕ org chart، ܗܘܝܐ ܒܣܝܡܬܐ ܡܝܩܪܬܐ ܢܘܪܐ ܠܝܣܝ ܡܘܬܝܬܐ ܠܗ ܠܥܒܕܐ ܘܚܕܟܡܐ ܡܢܕܝܢ̈ܐ، ܚܕܟܡܐ ܬܚܡܢܝܬ̈ܐ ܐܝܬܠܢ. ܐܝܢܐ ܗܪ ܐܫܝܬܐ ܒܕ ܗܘܝ ܠܢ ܚܕ QC، quality control team ܒܕ ܗܘܝ ܠܢ ܒܬܓܒܪܢܘܬܐ ܕܡܝܩܪܬܐ ܢܘܪܐ. ܘܡܢ ܩܕܡܝܬܐ ܐܚܢܢ ܒܬ ܓܫܩܚ ܥܠ ܟܠܗ برنامج، ܚܙܚ ܡܢܕܝܢ̈ܐ ܡܘ ܓܪܓ ܒܚܫܢܐ ܩܕܡܝܐ. ܒܬܚܡܢܬܐ ܕܝܢ، ܟܠܗ ܡܢܕܝܢ̈ܐ ܩܐ ܐܕܝܐ ܓܘܪܒܚ ܬܚܡܢܚ ܒܙܐ، ܬܘܚܡܢܚ ܒܙܐ، ܒܝܕܥܝܐ ܝܘܚ ܩܐ ܪܒܐ ܨܦܝܝ ܓܪܓ ܦܠܛܝ، ܠܐ ܝܢܐ ܚܕ ܡܢܕܝ ܩܐ ܝܘܡܐ ܕܚܪܬܐ ܝܢ ܫܒܬܐ ܕܚܪܬܐ ܒܙܐ ܒܬ ܝܕܥܚ. ܐܝܢܐ ܡܢܕܪܫ ܒܐܗܐ group، ܐܗܐ quality control ܒܬ ܓܫܩܐ ܥܠ ܟܠܗ برنامج، ܒܬ ܓܫܩܐ ܘܠܐ ܒܗܝܟ ܚܕ ܢܚܦܬܐ ܘܠܐ ܒܗܝܟ ܚܕ ܡܢܕܝ، ܐܢ ܚܕ ܡܢܕܝ ܨܦܝܝ ܘܠܐ ܝܠܗ ܒܫܐ ܩܕܡܝܐ ܒܬ ܦܝܫܐ ܡܘܕܟܪܬܐ، ܒܬ ܦܝܫܐ ܗܘܡܙܡܬܐ ܒܙܐ، ܘܒܠܟܐ ܐܢ لازم ܝܠܗ ܕܐ ܡܟܠܝܚ ܠܗ. ܐܚܢܢ ܡܢܕܪܫ ܒܥܝܚ ܥܠ quality ܪܒܐ ܡܬܚ emphasis ܐܫܝܬܐ. ܗܪ ܓܘܪ ܩܡ ܝܩܪܬܘܢܝ ܐܡܝܪܗ ܒܥܝܚ ܥܕܢܐ ܡܒܨܘܪܐ ܝܘܚ ܘܚܕ ܡܢܕܝ ܫܘܠܐ ܫܦܝܪܐ ܘܦܪܝܫܐ ܡܢ ܫܢ̈ܐ ܕܥܒܪ ܒܥܝܚ ܩܐ ܓܢܬ̈ܐ ܩܐ ܒܐܬܝܐ ܝܢܐ ܘܫܪܘܟܐ ܝܢܐ ܓܘ ܕܐܗܐ برنامج ܝܗܒܚ. So ܐܢܐ ܒܚܫܒܢ ܒܝܕ ܕܐܢܝ ܡܢܕܝܢ̈ܐ ܐܚܢܢ ܪܒܐ ܒܘܫ ܙܘܕܐ ܡܢ ܬܝܢܐ ܕܥܒܕܚ. ܐܝܢܐ ܗܪ ܓܘܪ ܩܐ ܦܘܩܕ ܠܘܟܘܢ، ܠܐ ܡܨܚ 100% ܥܒܕܚ ܡܢܕܝ، ܗܝܟ ܚܕ ܚܠܛܐ ܠܐ ܗܘܝܢܐ، ܐܝܢܐ ܚܠܛ ܐܠܗܐ ܚܠܛܐ ܪܒܐ ܒܘܫ ܒܬ ܒܨܪܝ. ܗܒܝܢ ܐܠܗܐ، ܗܪ ܒܗܝ ܥܕܢܐ ܐܝܬܠܢ ܗܝܡܢܘܬܐ، ܛܠܒܬܐ ܡܢ ܓܫܩܢ̈ܐ ܡܘܚܒ̈ܐ، ܝܢ ܐܢܝ ܐܪ̈ܚܐ ܡܘܚܒ̈ܐ ܕܟܕ ܐܬܝ ܒܫܪܝܟܝ ܥܡܢ، ܚܕܟܡܐ ܪܝܙܐ ܐܝܬܠܢ ܢܛܪܝ ܠܗܘܢ. ܚܘܪܙܐ ܕ2013 ܦܪܝܩܐ ܝܗܘܐ، ܚܘܒ، ܐܢܫ̈ܐ ܒܥܝ ܗܘܘ ܐܙܠܝ ܗܘܘ، ܐܚܪܢܐ ܓܪܓ ܐܙܠܝ ܗܘܘ. ܐܢ ܦܠܚܐ ܬܡܐ ܕܐ ܩܐ ܐܢܫ̈ܐ ܕܟܕ ܝܬܝܒܐ ܓܫܘܩܐ ܗܘܘ، ܐܡܪܐ ܗܘܐ ܚܘܒ ܦܠܘܛܘܢ ܩܕ ܡܢܕܝ ܥܒܕܚ. ܐܚܢܢ ܣܘܪ̈ܝܐ ܚܕ ܚܨܐ ܕܟܐ ܟܠܚ ܩܡ ܬܪܥܐ ܟܐ ܗܡܙܡܚ. ܐܝܬ ܐܚܪܢܐ ܐܝܐ ܗܡܙܡܬܐ ܬܡܐ ܩܐ ܕܝܢ ܙܘܙ̈ܐ ܒܬ ܩܪܐ ܠܗ، ܟܘܢ ܐܢ ܦܠܚ̈ܐ ܕܟܕ ܬܡܐ ܝܢܐ، ܐܢܝ ܥܠ ساعة 8 ܗܘܐ ܠܗ مثلا ܕܐܙܠ ܒܝܬܐ. ܠܐ ܟܠܚ ܐܚܪܢܐ ܩܕ ܡܢܕܝ ܥܒܕ. ܐܝܬ ܐܝܐ ܝܠܗ ܩܕ ܐܝܬܠܢ ܗܝܒܝ ܩܕ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܐܬܝ ܒܫܪܝܟܝ ܥܡܢ، ܒܬ ܗܝܪܝ ܠܢ ܩܕ ܚܕܟܡܐ ܡܢ ܕܐܢܝ ܚܠܛ̈ܐ ܠܐ ܐܙܠܝ ܩܕܡܝܐ ܘܦܝܫܝ ܡܘܟܠܝܐ. ܘܗܪ ܒܗܝ ܥܕܢܐ ܐܝܟ ܕܦܝܫ ܠܗ ܡܘܕܟܪܬܐ ܩܕ choir ܒܘܬ ܕܘܝܢܝ ܒܘܫ ܩܕܡܝܐ، ܩܠܐ ܒܘܫ ܨܦܝܝ ܒܬ ܐܬܐ، ܐܢܐ ܚܕ ܬܪܝ ܙܡܪ̈ܝܬܐ ܢܬܐ ܕܒܩ ܠܝ ܥܠܝܗܝ، ܗܓܬ ܦܫܡܬܐ ܝܠܗ ܩܕ ܚܕܟܡܐ ܡܢ ܙܡܪ̈ܝܬܐ ܐܨܠܢ ܗܪ ܠܐ ܝܢܐ ܦܪܡܘܝܐ ܡܘ ܒܐܡܪܐ ܝܢܐ. ܐܝܬ ܐܝܐ ܝܠܗ ܩܕ ܒܝܕܥܝܐ ܝܬܘܢ ܥܕܢܐ ܩܠܐ ܕܘܙ ܠܐ ܝܠܗ ܗܘܝܐ، ܝܐ ܫܘܦܐ ܕܘܙ ܠܐ ܝܠܗ ܗܘܝܐ، ܩܠܐ ܓܢܣ ܠܐ ܝܠܗ ܦܠܛܐ ܒܐܬܝܐ ܡܛܝܐ ܥܠ ܢܬܝܬ̈ܐ ܕܓܫܩܢ̈ܐ ܡܘܚܒ̈ܐ. ܡܘܕܥܢܘܟܘܢ ܩܕ ܐܚܢܢ ܣܪܣܬܘܬܐ ܝܠܗ ܪܒܐ، ܪܒܐ، ܪܒܐ ܩܫܝܐ ܦܠܝܚܐ ܝܘܚ ܗܘܐ ܘܪܒܐ، ܪܒܐ ܩܫܝܐ ܓܘܪܒܚ ܗܘܐ ܩܕ ܟܠ ܐܢܝ ܡܢܕܝܢ̈ܐ ܒܪܝܙܐ ܐܬܝ ܗܘܐ ܩܕܡܝܐ. ܐܝܢܐ ܗܓܬ ܦܫܡܬܐ ܝܠܗ ܒܚܫܒܢ ܩܠܐ ܐܢܝ microphone ܒܣ ܠܝܬ ܗܘܐ، ܚܕܟܡܐ choir ܒܪܚ ܝܗܘܐ، ܐܝܢܐ ܐܢܝ ܚܠܛ̈ܐ ܟܠܗ ܒܬ ܙܪܙܚ ܠܗܘܢ. ܚܕ ܡܢܕܝ ܕܟܕ ܐܝܬܢ ܗܓܬ ܚܕܘܬܐ ܝܠܗ، ܚܕ ܚܡܬܐ ܐܝܬܠܢ ܒܫܡܐ ܕܣܬܠܐ ܩܕ ܓܘ ܚܘܪܙܐ ܕܡܣܘܦܘܬܡܝܐ ܫܘܪܝܟܬܐ ܝܠܗ، ܚܕ ܐܘܡܢܝܬܐ ܪܒܐ ܨܦܝܝ ܝܠܗ ܘܗܪ ܒܗܝ ܥܕܢܐ ܐܕܝܐ ܓܘ ܟܢܕܐ ܒܚܝܐ ܝܠܗ، ܗܪ ܡܢ ܕܗܘ ܝܘܠܦܢܐ ܕܟܕ ܐܝܬ ܗܘܐ ܠܗ، ܡܢ ܕܗܘ ܢܝܫܐ ܕܟܕ ܐܝܬ ܗܘܐ ܠܗ، ܡܘܬܝܬܐ ܝܠܗ ܚܕ ܚܘܪܙܐ ܒܫܡܐ ܕܚܕ concert ܝܠܗ ܒܫܡܐ ܕܡܣܘܦܘܬܡܝܐ ܩܐ Christmas. ܐܝܬ ܚܕ ܙܘܠ ܫܟܠܐ ܐܝܬܠܢ ܡܢܗ ܩܕ ܒܬ ܡܬܚ ܠܗ ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܓܫܩܝܬܘܢ ܠܗ، ܐܝܢܐ ܡܢ ܩܕܡ ܕܩܕ ܐܚܬܘܢ ܐܝܢ ܓܫܩܝܬܘܢ ܠܗ، ܐܚܢܢ ܟܘܢ ܚܘܪܙܢ ܒܐܬܝܐ ܝܠܗ ܥܠ ܚܘܬܡܐ. ܠܐܟܐ ܐܢܐ ܐܕܘܪܕ ܬܘܡܐ، ܡܢ ܡܝܩܪܐ ܬܘܢܝ ܘܡܢ ܡܝܩܪܐ ܕܝܘܝܕ، ܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܚܘܪܙܐ ܕܥܬܝܕ. ܦܘܫܘܢ ܒܫܠܡܐ.